ܫܠܡܐ ܩܐ ܟܠܝܗܝ ܫܡܥܢ̈ܐ ܘܦܪ̈ܓܢܐ ܕܚܘܪܙܐ ܐܬܘܪܝܐ ܕSBS، ܡܚܒܢܘܟܘܢ ܝܠܗ ܬܓܠܬ ܪܘܡܠ ܡܢܘܟܘܢ ܡܕܝܢܬܐ ܕܣܝܕܢܝ. ܐܕܝܘܡ ܐܝܬܠܢ ܚܕܐ ܬܦܩܬܐ ܚܕܬܐ ܥܡ ܡܝܩܪܐ ܝܘܢܬܢ ܓܢܐ، ܕܪܒܐ ܡܢܘܟܘܢ ܝܕܥܝ ܠܗ، ܗܘ ܕܝܠܗ ܢܛܪ ܐܪܙܐ ܕܓܒܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܘܗܪ ܗܕܟ ܝܠܗ ܡܡܬܠܢܐ ܕܐܬܘܪ̈ܝܐ ܓܘ ܦܪܠܡܢ ܕܐܬܪܐ ܕܥܝܪܩ. ܪܒܝ ܝܘܢܬܢ، ܒܫܝܢܐ ܒܝܘܟ ܐܝܟܐ ܓܘ ܚܘܪܙܐ ܐܬܘܪܝܐ ܕSBS. ܪܒܐ ܒܫܝܢܐ ܡܝܩܪܐ ܬܓܠܬ، ܘܫܠܡܝ ܩܐ ܟܠ ܫܡܥܢ̈ܐ ܘܓܫܩܢ̈ܐ ܕܚܘܪܙܐ. ܪܒܝ، ܐܝܟ ܥܝܕܐܝܬ ܡܚܒܢ ܫܪܢ ܬܦܩܬܝ ܡܢܘܟ، ܒܩܪܢܘܟ ܒܩܕܝܡܘܬܐ ܝܗܒܬ ܠܢ ܚܕ brief، ܚܕ update ܒܘܬ ܐܗܘܠܬܐ ܕܐܬܪܐ ܕܥܝܪܩ، ܡܘ ܝܠܗ ܒܪܝܐ ܗܕܝܐ، ܘܡܕܥܝܬ ܠܢ ܐܘܦ ܒܘܬ ܟܘܪܗܢܐ ܕCOVID-19. ܝܐ، ܒܫܘܪܝܐ ܐܡܪܚ ܠܗ ܕCOVID ܒܘܫ ܝܠܗ ܐܕܝܘܡ ܟܠܗ ܕܘܢܝܐ ܕܒܩܬܗ. ܐܚܢܢ ܒܠܫܢܐ ܕܓܢܢ ܐܢܫ̈ܐ ܩܕܡܬܐ ܐܡܪܚ ܗܘܐ ܠܗ ܟܘܪܗܢܐ. ܟܘܪܗܢܐ ܐܝܟ ܕܝܥܢܝ ܐܝܐ ܕܐܡܝܪܐ ܠܘܟ، ܝܥܢܝ وباء ܒܠܫܢܐ ܥܪܒܝܐ. ܐܝܢ ܫܟܝܪܐ ܡܪܝܐ ܗܕܝܐ ܥܝܪܩ ܠܐ ܝܢ ܒܝܕܥܝܐ ܓܒܘܢܐ ܕܡܪܝܐ ܝܠܗ، ܝܢ ܕܐܟܝ ܝܠܗ ܩܕ ܪܒܐ ܒܨܝܪܐ ܝܢܐ ܐܠܬܚ ܡܢ 1500 ܝܘܡܐܝܬ، ܘܗܪ ܗܕܟ ܙܐ ܐܢ ܕܝܢܐ ܒܣܗܡܐ ܒܘܫ ܝܢܐ ܙܘܕܐ ܡܢ ܕܝܢܐ ܕܒܩܐ ܡܪܥܐ. ܝܥܢܝ ܠܐ ܝܘܚ ܡܚ ܠܒܢܢ، ܠܐ ܝܘܚ ܡܚ ܕܘܟܢ̈ܐ ܐܚܪ̈ܢܐ ܕܝܠܗ ܬܘܪܟܝܐ، ܪܒܐ ܒܨܦܝܝ ܝܘܚ ܫܟܝܪܐ ܐܠܗܐ. ܗܠܒܬ ܝܠܗ ܠܐ ܝܠܗ ܐܬܝܢ ܗܘ ܐܡܪܚ ܠܦܐ ܬܪܝ، ܗܠܐ ܠܐ ܝܠܗ ܡܘܛܝܐ ܠܐܟܐ، ܐܝܢܐ ܗܠ ܗܕܝܐ ܚܪܒܐ ܠܐ ܝܠܗ، ܘܐܝܬܠܢ ܗܘܝܐ ܚܘܣܪܢܐ ܐܢܫ̈ܐ ܐܡܪܚ ܠܗ، ܐܝܢܐ ܡܢܕܪܫ ܒܬ ܐܡܪܚ ܟܠܢܐܝܬ ܝܘܚ ܨܦܝܝ COVID. ܘܫܪܝ ܚܕܝܐ ܩܘܪܒܐ ܥܕܢܐ ܐܝܐ vaccine ܓܪܘܒܐ ܝܢܐ ܡܝܬܝ ܡܢ ܚܫܒܢ ܬܪܝ ܓܒܢ̈ܐ، ܝܥܢܝ ܡܢ China ܙܐ ܡܢ ܐܡܪܝܟܐ ܙܐ. ܐܝܢܐ ܠܐ ܝܢܐ ܫܘܪܝ ܒܝܗ. ܦܘܠܝܛܝܩܐܝܬ ܘܫܝܢܐܝܬ، ܗܠܒܬ ܦܝܫܐ ܝܠܗ ܣܥܬ̈ܐ ܩܕ ܫܘܠܛܢܐ ܝܢ ܚܝܠܐ ܕܬܪܡܦ ܦܪܩܐ ܝܠܗ ܩܕ ܫܚܠܘܦܐ ܝܠܗ، ܒܐܬܝܐ ܝܠܗ ܒܐܝܕܢ. ܗܠ ܗܕܝܐ ܟܠ ܚܕ ܐܢܫܐ، ܝܥܢܝ، ܠܐ ܝܢܐ ܒܝܕܥܝܐ ܡܘܕܝ ܒܬ ܒܪܐ ܓܘ ܕܐܢܐ 24 ܣܥܬ̈ܐ، ܒܬ ܥܒܕ ܚܕ ܡܢܕܝ، ܠܐ ܥܒܕ ܚܕ ܡܢܕܝ. ܬܪܡܦ، ܝܥܢܝ، ܩܐܕ ܠܐ ܩܐܕ ܒܐܝܪܢ، ܗܠܒܬ ܐܚܢܢ ܘܐܝܪܢ ܫܒܒ̈ܐ ܝܘܚ ܩܬܠܐ ܒܝܗ، ܐܚܢܢ ܙܐ ܝܘܚ ܩܡ ܕܒܩ ܠܗ ܐܝܟ ܕܐܡܪܝ. ܐܝܢܐ ܗܝܒܝ ܐܝܬܠܢ ܩܕ ܗܘ ܫܘܠܐ ܠܐ ܗܘܐ. ܓܘܐܝܬ ܐܡܪܚ ܠܗ ܓܘ ܐܬܪܐ، ܗܠܒܬ ܡܐܟ ܟܠܗ ܥܕܢܬ̈ܐ ܗܡܫܐ ܝܠܗ ܦܘܠܓܐ ܪܒܐ ܚܝܠܢܐ، ܩܕ ܐܢܐ ܓܘܒܝ̈ܐ ܕܝܗܘܐ ܦܝܫܐ ܫܩܝܠܐ ܗܘ ܦܘܣܩܢܐ، ܩܕ ܐܫܬܐ ܚܙܝܪܢ ܗܘܝ ܓܘܒܝ̈ܐ. ܐܢܐ ܗܪ ܝܘܡܐ ܕܫܩܠ ܠܗ ܗܘ ܦܘܣܩܢܐ ܝܗܒܠ ܗܘܐ ܠܝ ܓܘܒܐ ܩܐ Prime Minister، ܐܡܝܪܝ ܩܕ ܐܢܬ ܫܘܪܝ ܠܘܟ ܒܓܪܐ تسقيف، ܩܕܡ ܡܫܪ ܦܪܩܚ ܓܘܕܢܢ ܘأساس ܕܒܝܬܐ. ܩܡܘ؟ ܬܡܠ، ܩܡܘ ܒܠܟܐ ܕܝܗܘܐ ܐܡܪܚ ܠܗ، ܝܥܢܝ ܟܠ ܡܢܕܝ ܫܦܝܠܐ ܫܘܦܐ، ܒܠܟܐ ܐܚܟܝ ܡܨܝ ܠܗ ܡܓܘܓ ܘܠܐ ܝܗܘܐ authority ܕܝܗ ܩܕ ܗܘ ܫܘܠܐ ܥܒܕ ܗܘܐ ܠܗ. ܣܒܒ ܐܗܐ ܓܘܒܝܐ ܠܐ ܝܠܗ ܓܘܒܝܐ ܥܝܕܝܐ، ܐܗܐ ܓܘܒܝܐ ܝܠܗ ܐܝܟ ܐܡܪܚ ܠܗ earlier election، ܝܥܢܝ مبكرة ܩܪܝܐ ܝܘܢ، ܝܥܢܝ ܡܢ ܩܕܡ ܥܕܢܐ ܥܒܕܘܟ، ܗܠ ܠܐ ܦܪܠܡܢ ܫܪܝ ܠܗ ܓܢܗ، ܘܐܝܓܗ ܫܪܝܐ ܠܗ ܓܢܗ، ܐܚܟܝ president ܕܐܬܪܐ ܡܨܐ ܐܡܪ ܐܝܡܢ ܥܒܕܚ ܒܬܪ 60 ܝܘܡܢ̈ܐ ܓܪܓ ܗܘܝ ܓܘܒܝܐ. ܦܐ ܓܘܒܝܐ، ܦܘܣܩܢܐ ܕܓܘܒܝܐ ܝܢܐ ܬܠܬܐ ܫܪ̈ܝܟܐ ܡܘܕܠܐ. ܝܠܗ ܦܪܠܡܢ، ܩܡ ܟܠ ܡܢܕܝ ܩܕ ܐܢܐ legislations، ܩܢܘܢ̈ܐ، ܗܘܝ ܠܗ، ܥܒܕ ܠܗ ܗܙܪ، ܩܕ ܠܐ ܝܢܐ ܗܙܪ ܗܠ ܕܐܝܐ دقيقة. ܚܪܬܐ ܝܠܗ IHIC، ܐܡܪܚ ܠܗ ܐܝܬ مفوضية، ܐܝܢ ܙܐ ܠܐ ܝܗܘܐ ܗܙܪ. ܬܠܬܐ ܝܠܗ ܟܐܢܐ ܚܘܟܡܐ ܩܕ ܫܝܢܐ ܐܡܪܚ ܠܗ environment، ܠܚܡܬܐ ܩܕ ܓܘܒܝܐ ܗܘܝ ܪܒܐ transparency، ܝܥܢܝ ܩܕ ܠܐ ܒܪܐ ܟܘ، ܐܡܪܚ ܠܗ fraud، تزوير ܘܐܢܐ ܡܢܕܝܢ̈ܐ. ܐܝܬ ܬܠܬܐ ܫܪ̈ܝܟܐ ܝܠܗ، ܗܘ ܡܓܢܗ ܠܐ ܝܕܥܢ، ܝܥܢܝ ܒنصيحة ܕܡܢ ܡܢܝ ܩܡ ܝܗܒܠ ܠܗ ܐܘܐ، ܐܝܟ ܕܐܡܪܚ ܥܕܢܐ ܩܡ ܡܬܒ ܠܗ. ܐܢܐ ܝܗܘܐ ܐܘܐ ܓܘܒܝ ܩܬܗ ܓܘ Twitter. ܘܬܡܠ ܐܡܝܪܐ ܠܝ، ܐܡܝܪܝ ܡܢ ܩܕܡ ܥܕܢܐ ܗܕܟܐ ܐܡܝܪܢ ܩܐ Prime Minister، ܐܕܝܘܡ ܡܒܝܘܢܐ ܝܠܗ ܗܠܐ ܓܘܕܢ̈ܐ ܠܐ ܝܢܐ ܗܙܪ. ܕܡܓܕ ܠܐ ܝܢܐ ܗܙܪ. ܩܡܘ؟ ܣܒܒ ܦܪܠܡܢ ܐܢ ܠܐ ܦܪܩ ܠܗ ܩܢܘܢܐ ܕܓܘܒܝܐ، amendment ܐܡܪܚ ܠܗ، تعديل، ܐܢ ܠܐ ܥܒܕܚ ܠܗ، ܝܠܗ disaster، ܒܬ ܗܘܝܐ ܒܘܫ ܚܪܒܐ ܡܢ 18. ܩܡܘ؟ ܣܒܒ ܐܝܬܢ ܙܘܕܐ 2 ܡܠܝܘܢ̈ܐ electoral card، ܐܢܐ election card، ܩܕ ܬܠܝܩܐ ܝܢܐ، ܝܢ ܙܒܝܢܐ ܝܢܐ، ܝܢ ܠܐ ܝܕܥܚ. ܐܢܐ ܒܬ ܥܒܪܝ ܓܘ ܚܘܫܒܘܢܝܐ. ܐܝܐ ܚܕ، ܫܚܠܘܦܚ system ܠbiometric. Biometric ܩܕ ܠܐ ܡܨܐ ܚܕ ܐܢܫܐ ܐܬܐ 100 vote ܝܗܒܠ ܠܗ. ܟܠ ܐܢܫܐ ܒܝܗܒܠ ܚܕ vote biometric، ܠܐ ܡܨܐ ܙܘܕܐ. ܐܝܬܐ ܓܘ ܕܐܘܐ ܩܢܘܢܐ ܕܝܘܚ ܥܒܝܕܐ، ܗܠܒܬ ܠܐ ܝܠܗ ܒܘܫ ܠܗ ܨܦܝܝ، ܝܠܗ ܫܠܩܐ ܫܠܝܩܐ، ܡܠܝܘܙܐ ܡܠܝܘܙܐ ܬܚܘܬ pressure ܐܡܪܚ ܠܗ demonstrations ܓܘ ܓܕܐ، protesters. ܐܢܐ ܕܝܢܐ متظاهرين، محتجين. ܒܘܬ ܗܕܟ ܪܒܐ ܪܒܐ ܡܢܕܝܢ̈ܐ ܓܘܗ ܐܝܬܢ ܩܕ ܦܐܫ ܫܚܠܘܦܐ. ܠܐ ܒܨܘܪܐ ܡܢ ܚܕ ܬܫܥܐ point ܝܢܐ essential، ܘܙܘܕܐ ܡܢ 20 ܘܟܡܐ points ܝܢܐ ܒܨܘܪܐ، ܝܥܢܝ ܠܐ ܝܢܐ ܪܒܐ ܐܢܢܩܝܐ. ܐܝܢܐ ܒܥܝܐ ܠܗ ܫܚܠܦܬܐ. ܐܢ ܠܐ ܒܬ ܗܘܝ ܟܠܗ ܬܘܪܩܠܐ، ܠܐ ܝܢܐ ܥܒܝܕܐ ܓܘ ܩܢܘܢܐ، ܗܠܐ ܒܥܝܐ ܠܗ ܕܐܪ ܩܐ ܦܪܠܡܢ ܚܕܐ ܓܗܐ ܐܚܪܬܐ ܥܒܕܚ ܠܗ amendment، تعديل. ܐܝܐ ܚܕ. ܐܝ ܕܬܪܝ، ܗܠ ܗܕܝܐ ܠܝܬ ܠܢ ܐܚܢܝ federal court. Federal Court ܐܝܢ ܓܫܩܐ ܓܘ ܩܢܘܢܐ، ܝܠܗ ܩܢܘܢܐ ܕܘܙ ܝܢ ܠܐ ܝܠܗ ܕܘܙ، ܩܒܠܐ ܠܗ ܠܐ ܩܒܠܐ ܠܗ. Federal Court ܝܠܗ ܓܘ ܟܠܗ ܕܘܢܝܐ ܐܝܢ court ܩܕ ܩܒܠܐ ܝܢ ܠܐ ܩܒܠܐ. ܐܘܦ ܦܠܛܐ ܕܓܘܒܝܐ ܐܝܢ ܓܪܓ ܩܒܠܐ ܠܗ ܝܢ ܚܪܬܐ ܦܝܫܐ ܪܘܫܡܐܝܬ ܦܝܫܝ ܚܘܫ ܡܢܗ MPs، ܝܥܢܝ ܗܕܡ̈ܐ ܕܦܪܠܡܢ. ܐܢ ܠܝܬܢ Federal Court، ܝܥܢܝ ܠܝܬܢ MPs، ܐܘܦܢ ܥܒܕܚ election. ܒܘܬ ܐܢܐ ܬܪܝ ܩܢܘܢ̈ܐ ܐܣܝ̈ܐ. ܐܘ ܬܠܬܐ ܝܠܗ system ܕܐܬܪܐ ܝܠܗ، ܐܡܪܚ ܠܗ لا مركزي، إدارة لا مركزية، ܝܥܢܝ decentralizing the authorities، ܐܡܪܚ ܠܗ، ܩܕ ܠܝܬܢ ܙܒܢܐ ܩܕܡܬܐ ܝܠܗ governor ܘܦܪܩ ܠܗ، ܐܝܬܢ president ܘܦܪܩ ܠܗ، ܠܐ. ܝܠܗ system ܕܐܬܪܐ ܓܘ constitution ܝܠܗ، ܠܐ ܝܠܗ مركزي، وإنما ܝܠܗ إدارة لا مركزية ܐܡܪܚ ܠܗ. ܒܘܬ ܗܕܟ ܓܪܓ ܐܚܢܢ ܐܢܐ councils of provincial council، ܐܢܐ local council، ܩܕ ܝܘܚ ܫܪܝܗܝ ܗܕܝܐ، ܐܘ ܦܝܫܐ ܝܢܐ ܠܐ ܝܢܐ ܗܕܡ̈ܐ ܘܠܐ ܠܐ ܝܢܐ ܗܕܡ̈ܐ. ܐܢܝ ܐܝܬܠܗܘܢ case ܓܘ Federal Court، ܩܕ ܝܢܐ ܗܕܡ̈ܐ ܝܢ ܠܐ ܝܢܐ ܗܕܡ̈ܐ ܕܪܩܘܒܠ ܕܝܢ. ܐܝܬܐ ܐܝܐ case ܐܢ ܠܐ ܦܪܩܐ، ܚܕ election ܚܕܬܐ ܠܐ ܐܬܝܐ، ܐܢܝ ܗܪ ܓܘ ܕܐܝܐ ܩܛܪܐ ܒܬ ܗܘܝ. ܗܕܝܐ ܒܥܝܚ ܡܝܬܚ ܠܗ ܩܢܘܢܐ ܕܐܢܝ ܙܐ ܡܝܬܚ ܠܗ ܡܢ ܩܢܘܢܐ ܕelection ܦܪܠܡܢ، ܩܕ ܡܘܕܝ ܠܐ ܥܒܕܚ ܠܗܘܢ ܬܪܘܢܬܝ ܓܘܒܝܬ̈ܐ، ܣܒܒ ܙܘܙ̈ܐ ܠܝܬܠܢ ܬܪܝ ܓܗ̈ܐ ܥܒܕܚ ܚܕ ܒܬܪ ܕܗܝ ܐܚܪܬܐ. ܝܥܢܝ ܚܪܓܐ ܕܓܘܒܝܐ ܗܪ ܚܕ ܚܪܓܐ ܒܬ ܗܘܐ. ܓܘ ܚܕ ܝܘܡܐ ܒܬ ܗܘܐ vote ܩܐ ܦܪܠܡܢ ܘvote ܩܐ local council، ܝܥܢܝ ܐܢܐ مجلس محافظات. ܦܒܘܬ ܗܕܟ ܩܢܘܢܐ ܝܠܗ ܒܕܗܘ system ܥܬܝܩܐ، ܝܠܗ proportional، ܝܠܗ ܣܢܬ ܠܝܓܘ، ܝܠܗ ܘܝܠܗ. ܓܪܓ ܕܐܪ ܠܕܐܘܐ ܚܕܬܐ ܩܢܘܢܐ ܕܓܘܒܝܐ ܕܝܠܗ، ܒܠܫܢܐ ܕܥܪܒܝܐ ܐܡܪܝ تسقيط، ܡܐܟ ܕܝܠܗ ܐܡܪܝܟܐ، ܚܕ ܡܘܝܐ ܠܗ 80 ܡܠܝܘܢ̈ܐ، ܗܘ ܐܚܪܢܐ ܡܘܝܐ ܠܗ 80 ܡܠܝܘܢ̈ܐ ܘ100,000 ܒܣ، 50,000 ܒܣ ܙܘܕ ܩܪܡ ܠܗ، ܗܘ ܐܚܪܢܐ ܐܙܠ ܒܝܬܐ. ܠܐܟܐ ܗܕܝܐ ܒܥܝ ܥܒܕܝ ܠܗ ܗܕܟܐ، ܐܢ ܠܝܬ ܩܠܐ ܕܐܝܐ ܐܡܪܚ ܠܗ political entity، كيان سياسي ܒܬ ܐܙܠܝ ܩܐ ܚܒܪ̈ܘܬܘܟ. ܠܐ ܐܙܠܝ. ܐܝܐ ܫܒܘܩ ܡܢ ܕܐܝܐ ܩܕ ܐܚܢܢ ܐܚܪܢܐ ܫܘܚܠܦܐ ܠܢ district، ܫܘܚܠܦܐ ܠܢ constituency، ܠܐ ܝܠܗ province ܗܕܝܐ، ܗܕܝܐ ܝܠܗ ܒܙܥܘܪܐ ܡܢ province. ܒܘܬ ܗܕܟܐ ܗܘ ܩܢܘܢܐ ܓܪܓ ܐܬܐ ܐܘܦ ܗܘ ܡܢ ܕܐܘܐ، ܩܕ election ܚܕ election. ܐܢܐ ܟܠܗ ܒܓܡܥܐ ܝܢܐ، ܩܕ ܐܢܐ ܒܝܕܥܝܐ ܝܘܢ ܩܕܡ ܥܕܢܐ، ܡܒܝܘܢܐ ܐܝܬ ܗܘܐ advice ܠܐ ܪܒܐ ܒܫܠܬܐ ܩܐ Prime Minister ܩܕ ܝܗܒܠ ܠܗ ܗܘ ܥܕܢܐ، ܗܕܝܐ ܕܥܪܗ ܒܚܒܪܐ ܕܗܘ ܥܕܢܐ، ܐܕܝܐ ܝܠܗ ܐܡܪܚ ܚܕܟܐ ܦܝܫܐ ܚܕ ܟܪܒܐ ܐܝܬܢ، ܚܕ ܦܫܠܒܘܬܐ ܐܝܬܢ ܒܘܬ ܕܐܝܐ ܫܚܠܦܬܐ. ܘܗܠܒܬ، ܝܥܢܝ، ܝܗܘܐ ܫܒܘܩ ܡܢ ܕܐܢܐ ܝܠܗ biometric. ܐܚܢܝ 25 ܡܠܝܘܢ ܐܢܫ̈ܐ ܓܪܓ ܝܗܒܝ vote. ܡܢ 25 ܙܘܕܐ 14 ܡܠܝܘܢ ܠܝܬ ܠܗܘܢ ܗܠ ܗܕܝܐ biometric card. ܝܥܢܝ ܕܘܙܘܬܐ، ܐܝܐ بطاقة ناخب ܕܝܠܗ biometric. ܦܐܢܐ ܟܠܗ ܓܡܝܥ ܠܗܘܢ ܩܕ ܗܕܟܐ ܗܘܐ ܠܗ. ܒܘܬ ܗܕܟ ܗܕܝܐ ܐܢܐ political entities ܓܘ ܐܬܪܐ، ܝܥܢܝ ܟܠ ܚܕ ܓܪܘܒܐ ܝܠܗ ܗܘ ܗܘܐ majority ܓܘ ܦܪܠܡܢ. ܗܠܒܬ ܗܝܟ ܚܕ ܠܐ ܡܨܐ ܦܐܫ majority ܐܠܐ coalition. Coalition ܡܢ ܟܠܗ ܓܒܢ̈ܐ، ܫܝܥܐ، ܣܘܢܐ، ܩܘܪܕܝܐ. ܓܪܘܒܐ ܝܢܐ ܟܠ ܚܕ ܩܢܐ ܚܘܪܐ ܩܕ ܗܘܝ ܡܘܕܠܐ. ܐܝܬܠܢ ܬܪܝ ܝܢ ܗܠ ܬܠܬܐ ܓܒܢ̈ܐ، ܟܠ ܚܕ ܓܪܘܒܐ ܝܠܗ ܩܐ ܓܢܗ. ܗܠܒܬ، ܡܢܬܝܬܐ ܛܠܒܚ ܩܬܗ ܐܚܟܝ ܐܚܢܝ ܒܥܘܬܢ ܝܠܗ ܩܕ ܐܬܪܐ ܗܘܐ ܚܕ، ܐܝܟ ܐܡܪܚ ܠܗ fake، ܝܥܢܝ ܗܘܐ ܐܝܟ ܕܐܡܪܚ ܝܥܢܝ ܪܒܐ بعدالة ܐܡܪܚ ܠܗ، ܝܥܢܝ justice ܐܬܐ ܠܐܬܪܐ، ܫܘܝܘܬܐ ܐܬܐ ܓܘ ܐܬܪܐ ܩܐ ܟܠܗ ܡܢ ܐܢܫ̈ܐ ܕܥܝܪܩ، ܒܣ ܐܚܪܢܐ ܡܢ ܕܐܢܐ ܐܡܪܚ ܟܟܐ ܒܐܝܕܐ ܕܐܢܫ̈ܐ ܘܠܐ ܩܢܘܢܐ، rule of law ܠܐ ܝܠܗ ܚܝܠܢܬܐ. ܐܢܐ ܝܢܐ ܥܒܕܐ ܩܕ ܐܢܫ̈ܐ ܫܒܩܝ ܐܬܪܐ ܘܥܪܩܝ، ܘܠܐ ܗܘܝܐ investment، ܠܐ ܗܘܝܐ job opportunity. Yeah. ܡܝܩܪܐ ܝܘܢܕܡ، ܐܝܟ ܝܕܥܬܝ ܩܕ ܐܬܢ ܩܡ ܟܡܐ ܫܢ̈ܐ ܘܟܡܐ ܝܪ̈ܚܐ ܐܝܬ ܗܘܐ ܦܠܚܐ ܗܪ ܓܘ ܕܐܢܐ، ܓܘ ܕܐܘܐ ܩܢܘܢܐ ܕܓܘܒܝܐ ܒܥܝܬ ܗܘܐ ܩܕ ܐܚܢܢ ܐܝܟ ܐܬܘܪ̈ܝܐ ܕܐܬܪܐ ܕܥܝܪܩ، ܥܕܢܐ ܕܐܬܝ ܓܘܒܝܐ ܐܚܟܝ ܐܬܘܪܝܐ ܡܨܐ ܝܗܒܠ ܩܠܐ ܩܐ ܐܬܘܪܝܐ، ܝܥܢܝ ܕܝܢܐ ܓܘ quota ܩܪܝ ܠܗ. ܟܡܐ ܝܠܗ ܚܝܫܐ ܠܩܕܡܐ ܐܗܐ ܡܢܕܝ؟ ܒܫܘܪܝܐ ܠܐ ܝܗܘܐ ܐܚܟܝ ܐܬܘܪܝܐ ܩܐ ܐܬܘܪܝܐ، ܐܝܢܐ ܒܠܟܐ ܕܐܘܦ ܐܪܡܢܝܐ ܡܢܘܟ ܝܠܗ، ܒܠܟܐ ܕܐܢܐ ܒܢܝ̈ ܐܘܡܬܝ ܕܝܢܐ ܒܫܡܢ̈ܐ ܦܪ̈ܝܫܐ ܦܪ̈ܝܫܐ ܐܕܝܘܡ، ܐܘܦ ܐܢܝ ܟܠܗ ܡܘܕܠܐ ܝܢܐ، ܐܢܝ ܒܠܟܐ ܕܠܐ ܩܒܠ ܓܢܗ ܐܘܐ ܡܢܕܝ ܕܝܠܗ، ܠܐ ܩܒܠ ܓܢܗ ܐܘܐ ܫܡܐ. ܫܒܘܩ ܐܡܪܚ ܝܥܢܝ ܐܝܟ ܟܠܗ ܡܫܝܚܝ̈ܐ، ܐܝܟ ܡܫܝܚܝ̈ܐ ܟܠܗ ܩܒܠܝ ܩܕ ܝܠܗ ܐܢܐ quota ܕܝܗ. ܩܕܡܝܬܐ ܐܢ ܕܝܢܐ ܓܘ، ܐܡܪܚ ܠܗ، ܕܣܝܥܬܐ ܕܩܢܘܢܐ، ܗܠܒܬ ܐܢܝ ܐܣܝܪ̈ܐ ܝܢܐ ܒܝܕ ܐܢܐ political blocks. Political blocks ܐܢܝ ܚܕܝܐ ܝܢܐ ܩܕ ܝܢܐ ܡܨܝܐ ܓܢܒܝ ܚܕ seat، ܝܥܢܝ ܫܩܠܝ ܚܕ seat ܡܢ ܐܘܡܬܝ. ܐܢ ܝܠܗ ܓܪܒܝܐ، ܐܢ ܝܠܗ ܒܓܕܕ. ܬܪܝ، ܐܝܬܠܢ ܐܢ ܗܕܡ̈ܐ ܕܝܢܐ ܕܝܢ ܒܢܝ̈ ܐܘܡܬܢ ܕܝܢܐ ܬܡܐ، ܩܕ ܐܢܝ ܙܐ ܚܕܝܐ ܝܢܐ ܩܕ ܐܬܝ ܠܗܘܢ votes ܡܢ ܒܕܪ ܡܢ ܐܘܡܬܐ. ܟܡܐ ܕܚܝܠܐ ܡܓܘܪܒ ܠܝ ܘܟܠܗ ܦܛܪܝܪܟܐ ܘܡܛܪܢܐ ܕܥܝܪܩ ܩܡ ܥܒܕܝ ܠܢ support ܘܡܘܩܪܒܐ ܠܢ ܩܐ ܕܐܝܐ committee ܕܩܢܘܢܐ ܝܠܗ ܓܘ ܦܪܠܡܢ، ܐܝܢܐ ܐܢܝ ܩܪܝ ܠܗܘܢ ܩܐ ܕܐܢܐ experts ܕelection، IHAC، ܩܕ ܐܡܝܪܗܘܢ، IHAC ܐܡܝܪܗܘܢ ܠܐ ܡܨܚ ܥܒܕܚ ܠܗ ܗܘ ܫܘܠܐ ܩܕ ܗܘܐ special ܬܢܚ ܠܗ، registration ܩܐ ܣܘܪ̈ܝܐ. ܦܐ ܐܝܐ ܠܐ ܡܨܝ ܠܢ ܒܝܗ، ܠܐ ܩܘܒܠܐ ܠܗܘܢ. ܚܪܬܐ ܐܝܬ ܗܘܐ ܠܝ ܬܚܡܢܬܐ ܬܪܝ ܩܕ ܐܢܐ ܐܢܐ ܚܡܫܐ provinces ܕܝܢܐ ܐܢܝ ܟܠܗ ܡܠܬܢ ܬܡܐ ܒܙܘܕܐ ܒܘܫܝܘܬܐ. ܓܘ ܕܐܢܝ provinces ܐܚܪ̈ܢܐ ܐܘܦܢ ܐܝܬܢ ܚܝܫܐ ܝܢܐ ܩܐ ܫܘܠܐ ܬܡܐ. ܐܝܢܐ ܝܢ ܡܢ ܢܝܢܘܐ، ܝܢ ܡܢ ܕܗܘܟ، ܝܢ ܡܢ ܒܓܕܕ ܚܝܫܐ. ܩܕ ܐܢ ܚܡܫܐ ܐܚܟܝ ܗܘܝ ܠܗܘܢ ܚܩܘܬܐ، ܝܢ ܚܘܫ ܐܡܪܚ ܐܢܝ ܗܘܝ ܚܕ constituency، ܚܡܫܐ provinces، ܠܐ ܟܠܗ عراق. ܝܥܢܝ ܐܘ ܕܝܠܗ ܟܪܒܠܐ ܘܢܓܦ، ܐܢ ܕܝܠܗ ناصرية، ܠܝܬ ܠܗ ܫܘܠܐ ܒܝܝ. ܐܘ ܕܝܠܗ ܒܢܘܢ̈ܐ ܕܐܘܡܬܝ ܓܘ ناصرية ܡܨܐ ܕܐܪ ܠܡܘܨܠ ܥܒܕ election. ܐܝܟܐ ܡܛܝ ܠܗ ܬܚܡܢܬܐ؟ ܬܪܘܢܬܝ ܠܐ ܝܢܐ ܦܪܝܩܐ ܣܒܒ ܒܣܦܪܚ ܗܘܐ ܠamendment. ܒܣܦܪܚ ܗܘܐ ܠamendment ܕܗܘ ܩܢܘܢܐ ܐܝܟ ܕܡܘܕܟܪܝ ܩܡ ܚܕܟܡܐ ܠܐ ܝܠܗ ܗܘܝܐ. ܣܒܒ ܗܝ ܥܕܢܐ ܓܘ ܓܡܥܬܐ ܒܓܢܗ 50 signature ܓܡܥ ܠܝ ܩܕ ܓܠܕܘܬܐ ܥܒܕܚ ܠܗ ܗܘ ܫܘܠܐ. ܡܝܩܪܐ speaker ܠܐ ܡܘܪܚܛ ܠܗ، ܠܐ ܒܣ ܐܕܝ ܠܐ ܡܘܪܚܛ ܠܗ، ܪܒܐ ܐܚܪ̈ܢܐ ܠܐ ܡܘܪܚܛ ܠܗ. ܗܪ ܒܝܘ ܐܝܟ ܕܐܡܝܪܐ ܠܝ ܓܘ ܫܪܝܬܐ، ܫܠܩܐ ܩܡ ܫܠܩܝ ܠܗ ܩܢܘܢܐ، ܠܐ ܩܡ ܒܫܠܚ ܠܗ. ܝܥܢܝ ܬܚܘܬ pressure، ܓܠܕܐ ܒܥܝܐ ܦܪܩܝ ܗܘܐ، ܠܐ ܩܘܒܠܐ ܠܗܘܢ ܐܝܐ ܬܚܡܢܝܬ̈ܐ ܘܠܐ، ܝܥܢܝ ܝܗܘܐ against the، ܐܡܪܚ ܠܗ rule of law، against the bylaws ܕparliament، ܐܝܢܐ ܡܢܕܪܫ ܥܒܝܕܐ ܠܗ ܐܝܐ speaker، ܠܐ ܡܘܩܪܒܐ ܠܗ. ܪܒܐ ܨܦܝܝ. ܡܝܩܪܐ ܝܘܢܕܡ، ܗܕܝܐ ܒܥܝܢ ܒܩܪܢܘܟ ܒܘܬ ܓܘܒܝܐ ܟܠܝܬܘܟܘܢ ܐܚܬܘܢ ܐܝܟ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ. ܐܢ ܡܨܬ ܡܘܕܥܬ ܠܢ ܚܕܟܡܐ ܒܘܬ ܢܝܫܐ ܕܝܘܟܘܢ ܓܘ ܕܐܗܐ ܬܦܩܬܐ، ܝܥܢܝ campaign ܕܝܘܟܘܢ، ܩܘܠܐ ܕܝܘܟܘܢ ܩܐ ܒܢܝ̈ ܐܘܡܬܐ ܕܝܢ ܬܡܐ ܡܘ ܝܢܐ، ܘܐܢܬ ܐܝܟ ܢܛܪ ܐܪܙܐ، ܡܘ ܒܬ ܗܘܝܐ ܟܠܝܬܐ ܕܝܘܟ؟ ܚܫܬ ܩܐ re-election؟ ܩܕܡܝܬܐ ܒܘܬ ܓܢܝ، ܗܠܒܬ ܐܢ ܒܩܪܬ، ܐܝܟ ܕܐܡܪܬ ܝܥܢܝ ܐܢܐ ܡܘ ܒܥܝܢ ܨܒܝܢܐ ܚܐܪܐ ܕܓܢܝ. ܗܠܒܬ ܐܢܐ ܚܫܒܢ ܓܪܓ ܬܢܢ ܩܐ ܚܒܪ̈ܘܬܝ ܫܩܘܠܘܢ ܡܫܬܐܠܢܘܬܐ، ܐܢܐ ܒܣ ܝܬܒܢ ܡܪܙܐ ܣܢܕܢܐ ܗܘܢ ܩܬܘܟܘܢ. ܐܝܐ ܕܓܢܝ. ܐܝܢܐ ܐܢ ܐܢܐ ܝܕܥܢ ܩܕ ܐܢܐ ܗܘܝܢ ܣܒܒ ܩܐ ܚܕ ܙܝܢܐ ܡܚܝܬܐ ܠܙܘܥܐ ܝܢ ܠܐܘܡܬܐ، ܗܠ ܡܘܬܐ ܠܐ ܟܠܢ، ܗܠܒܬ ܒܦܘܣܩܢܐ ܕcentral committee، ܠܐ ܒܐܡܪܚ ܠܗ ܦܘܣܩܢܐ ܦܪܨܘܦܝܐ ܕܓܢܝ. ܡܘ ܫܩܠܝ ܩܛܝܬܐ ܗܠܐ ܠܐ ܝܘܚ ܓܡܝܥܐ، ܩܕ ܫܩܠܚ ܩܛܝܬܐ ܪܚܛܢ ܝܢ ܠܐ ܪܚܛܢ، ܐܢܐ ܒܓܢܝ ܡܬܝܢ ܡܕܟܘܪܐ، will ܕܓܢܝ، رغبة ܕܓܢܝ ܠܐ ܪܚܛܢ ܒܝܘܣ ܝܠܗ. ܩܐ ܓܢܝ ܘܩܐ ܓܪܓ ܐܬܝ ܫܩܠܝ ܡܫܬܐܠܢܘܬܐ، ܐܚܟܝ ܟܬܪܐ ܝܠܗ ܒܓܕܕ. ܐܚܢܢ ܒܓܕܕ ܫܒܩܚ ܠܗ ܝܢ ܠܐ ܫܒܩܚ ܠܗ، ܗܠܒܬ ܓܪܓ ܠܐ ܫܒܩܚ ܠܗ ܒܓܕܕ. ܐܝܬܐ ܐܝܐ ܝܠܗ ܚܕ ܡܢ ܩܨܬ̈ܐ ܩܕ ܓܘ ܦܬܢ ܝܠܗ ܚܕ ܟܐܦܐ ܕܬܘܪܩܠܐ ܩܕ ܡܘ ܒܬ ܥܒܕܚ ܡܘ ܠܐ ܥܒܕܚ. ܐܝܢܐ ܠܐ ܝܘܚ ܓܡܝܥܐ. ܚܪܬܐ ܡܘ ܒܬ ܥܒܕܚ ܓܘ ܓܘܒܝܐ ܡܢ campaign، ܗܠܒܬ ܐܝܬܢ ܩܢܘܢ̈ܐ ܦܪܝܫܐܝܬ ܕܐܝܬ ܠܗܘܢ ܐܣܘܪܐ ܒܐܘܡܬܢ ܘܒܬܘܕܝܬܢ. ܩܕ ܐܢܐ ܗܕܝܐ أصلاً already ܗܕܝܐ signature ܓܡܥܢ ܩܬܗ، ܘܡܘܩܪܒܢ ܩܐ president ܘܩܐ، ܝܥܢܝ، speaker ܡܢ deputies ܕܝܗ، ܩܢܘܢܐ ܕܐܡܪܚ ܠܗ بطاقة الوطنية الموحدة ܝܢܐ ܒܩܪܝܐ، the identity، ܩܕ ܡܠܘܐܐ ܕ26 ܓܘܗ ܝܠܗ 100 ܩܐ 100، ܐܡܪܚ ܠܗ ܗܘ ܩܢܘܢܐ ܐܝܬܢ discrimination ܓܘܗ. Discrimination ܒܝܠ ܡܫܠܡܢ̈ܐ ܘܠܐ ܡܫܠܡܢ̈ܐ. ܡܪܐ ܐܢ ܠܐ ܡܫܠܡܢ̈ܐ ܐܝܬ ܠܗܘܢ ܚܩܘܬܐ ܡܫܚܠܦܝ ܬܘܕܝܬܐ. ܐܝܢܐ ܒܘܬ ܡܫܠܡܢ̈ܐ ܡܫܬܩܐ ܝܠܗ ܒܘܬ ܡܫܠܡܢ̈ܐ. ܬܪܝ، ܡܪܐ ܝܠܗ ܝܠ̈ܐ ܙܥܘܪ̈ܐ ܒܢܘܢ̈ܐ، minors، ܐܠܬܚܬ ܡܢ 18، ܕܚܕ ܒܒܐ ܝܢ ܝܡܐ ܩܕ ܐܢ ܡܫܠܡ ܠܗ، ܝܠ̈ܐ ܙܥܘܪ̈ܐ ܒܬ ܐܙܠܝ ܒܬܪ ܡܫܠܡܢܘܬܐ ܡܒܥܝ ܘܠܐ ܒܥܝ. ܐܦ ܐܝܐ ܝܠܗ ܚܕ ܩܛܪܐ ܪܒܐ ܓܘܪܐ، ܗܕܝܐ ܝܘܢ signature ܓܡܥܐ ܟܠܗ ܘܐܘܦ ܟܬܝܒܘܢ ܩܕ ܕܐܟܝ ܝܠܗ ܕܪܩܘܒܠ ܕconstitution ܘܕܪܩܘܒܠ ܕܡܠܘܐܐ ܕ14 constitution، ܕܪܩܘܒܠ ܡܠܘܐܐ ܕ26 constitution ܘܐܚܪ̈ܢܐ ܫܪܟܐ ܕܡܠܘܐ̈ܐ، ܐܝܓܗ ܩܕ ܫܚܠܦܚ ܠܗ. ܐܝܐ ܝܠܗ ܚܕ ܡܢܕܝ ܒܘܫ ܐܢܢܩܝܬܐ ܩܐ ܒܢܝ̈ ܐܘܡܬܢ ܩܕ ܚܕ ܢܩܒܐ ܝܢ ܚܕ ܐܘܪܙܐ ܚܫ ܠܗ ܫܘܚܠܦ ܠܗ ܬܘܕܝܬܐ، ܐܠܗܐ ܡܢ ܐܙܠ، ܐܚܢܝ ܠܐ ܝܘܚ ܦܨܝܚܐ ܒܕܗܘ ܡܢܕܝ، ܐܝܢܐ ܝܠ̈ܐ ܙܥܘܪ̈ܐ ܕܝܢܐ ܐܠܬܚܬ ܡܢ 18 ܠܐ ܓܪܓ ܥܒܕܝ ܫܚܠܦܝ ܠܗ ܬܘܕܝܬܐ ܒܚܝܠܐ. ܗܠ ܓܕ ܦܝܫܝ 18 ܫܢ̈ܐ، ܡܢ ܒܬܪ 18 ܫܢ̈ܐ ܐܚܪܢܐ ܗܘ free ܝܠܗ، ܐܢ ܟܬܒܬ ܐܢ ܠܐ ܟܬܒܬ ܗܘ free ܝܠܗ. ܣܒܒ ܩܨܬ ܝܠܗ ܝܪܬܘܬܐ، ورثة. ورثة، ܡܢܝ ܡܘܕܝ ܒܫܩܠ ܡܢ ܐܒܗ̈ܬܐ. ܠܐܟܐ ܝܠܗ ܩܛܪܐ، ܠܐ ܝܠܗ ܩܛܪܐ ܝܥܢܝ ܐܚܟܝ ܬܘܕܝܬܐ ܡܘ ܝܠܗ. ܣܒܒ ܐܢ ܝܠܗ ܡܫܠܡܢܐ ܒܘܫ ܫܩܠ ܡܢ ܚܕ ܡܫܝܚܝܐ، ܓܘ ܕܗܘ ܡܘܚܐ ܐܡܪܚ ܠܗ، ܠܐ ܡܕܝܢܝܐ ܕܐܕܝܘܡ ܕܝ ܡܕܢܚܐ. ܦܒܘܬ ܗܕܟ ܒܥܝܚ ܥܒܕܚ ܠܗ ܩܕ ܗܘܐ free ܒܪܘܢܐ ܕܚܕ ܝܡܐ ܗܠ 18 ܫܢ̈ܐ، ܒܬܪ 18 ܫܢ̈ܐ، ܗܘ ܗܘܐ ܚܐܪܐ ܐܚܪܢܐ ܒܟܝܦܐ ܠܐ ܡܨܡ ܟܦܣ ܠܗ. ܐܝܐ ܚܕ. ܬܪܝ، ܐܝܬܠܢ ܩܢܘܢ̈ܐ ܐܚܪ̈ܢܐ نسبة ܕܐܝܬ ܠܗܘܢ ܐܣܘܪܐ ܒܐܘܡܬܢ، ܩܕܡܝܬܐ ܐܝܐ province ܕܢܝܢܘܐ، محافظة سهل نينوى، ܩܕ ܚܪܙܦܚ، ܗܕܝܐ ܐܚܪܢܐ ISIS ܦܪܩ ܠܗ، ܦܘܣܩܢܐ ܕCouncil of Ministers ܕ2014 ܐܚܢܝ ܚܦܘܠܛܐ، ܡܚ رافدين، ܘܗܠܐ ܝܠܗ ܬܡܐ ܠܐ ܒܣ ܕܝܢ ܝܠܗ، ܐܝܬ ܠܥܦܪ ܝܠܗ، ܐܝܬ ܠܘܓܐ ܝܠܗ، ܫܘܦܢ̈ܐ ܐܚܪ̈ܢܐ، ܕܐܟܝ ܡܨܚ ܐܝ province ܕܝܢ ܡܝܚ ܠܗ ܠܐܝܬܘܬܐ، ܘܟܠ ܚܕ ܫܩܠ ܚܩܘܬܐ ܓܘ ܕܗܘ region ܗܘܐ ܗܘ ܫܠܝܛܢܐ ܠܓܢܗ. ܐܝ discrimination ܕܝܠܗ ܕܪܩܘܒܠ ܕܐܘܡܬܝ، ܒܫܢ̈ܐ ܫܢ̈ܐ ܒܕܪ̈ܐ ܩܕ ܦܪܩܐ. ܘܚܪܬܐ ܫܒܘܩ ܡܢ ܕܐܝܢ ܝܠܗ ܬܢܝ ܡܥܡܪܬܐ ܘܬܢܝ ܒܢܝܬܐ ܘܬܢܝ ܓܪܒܬܐ ܕܡܕܝܪܬܐ ܕܒܢܝ̈ ܥܡܢ ܠܫܘܦܢ̈ܐ. ܗܠܒܬ ܐܝܬ ܠܢ ܢܝܫ̈ܐ ܐܬܪ̈ܝܐ، ܐܢ ܐܬܪܐ ܝܠܗ ܓܘ ܐܝܩܘ، ܟܠܢ ܓܘ ܐܝܩܘܚ. ܐܢ ܐܬܪܐ ܝܠܗ ܓܘ ܚܕ ܦܪܝܘܬܐ، ܩܐ ܟܠܗ ܦܪܝܘܬܐ ܝܠܗ. ܓܪܓ ܡܝܬܚ ܫܝܢܐ ܘܫܠܡܐ، ܩܕ ܡܨܐ ܐܬܪܐ ܟܠܐ ܠܐܩܠܐ ܚܕܐ ܓܗܐ ܐܚܪܬܐ. مثلا ܢܝܢܘܐ، ܡܘܨܠ ܡܕܝܢܬܐ ܦܚܠܬܐ، ܓܘ ܐܘܚܕܢܐ ܕܢܝܢܘܐ، ܓܘ 4500 ܫܢ̈ܐ ܓܗܐ ܩܕܡܝܬܐ ܝܠܗ ܣܦܩܐ ܝܠܗ ܡܢ ܒܢܝ̈ ܐܘܡܬܢ. ܩܕ 50000 ܝܗܘܐ ܥܕܢܐ ܕܨܕܡ ܢܦܠ ܠܗ، ܗܕܝܐ ܠܝܬ ܠܝ ܐܢܐ 50 ܐܢܫ̈ܐ ܕܡܟܝ ܓܘ ܡܕܝܢܬܐ. ܒܠܟܐ ܒܝܘܡܐ ܗܘܝ 100، 150، ܐܝܢܐ ܒܠܝܠܐ ܕܥܪܝ ܦܝܫܝ 50. ܦܐ ܐܝܐ ܝܠܗ ܚܕ، ܐܡܪܚ ܠܗ disaster ܩܐ ܐܘܡܬܝ، ܩܕ ܐܝܐ ܡܕܝܢܬܐ ܠܐ ܓܪܓ ܣܦܩܐ، ܘܐܢ ܥܘܡܪ̈ܢܐ ܕܝܗܘܐ ܓܘܗ، ܕܝܪ̈ܘܬܐ ܓܪܓ ܕܥܪܝ، ܚܪܬܐ ܦܠܚܢ̈ܐ، ܗܪ ܓܘ ܡܬܘ̈ܬܢ ܐܝܬܢ ܡܢܕܪܫ ܐܝܬܠܢ ܪܒܐ ܟܬܪ̈ܐ ܡܢ ܫܒܒܘܬܢ ܓܘ ܐܩܠܝܡܐ، ܓܘ ܕܗܘܟ ܦܪܝܫܐܝܬ، ܘܚܕ ܡܢܕܝ ܐܚܪܢܐ ܓܘ ܐܚܪܬܐ. ܩܕ ܐܝ ܫܪܝܟܘܬܐ ܘܫܘܝܘܬܐ ܓܘ ܐܩܠܝܡܐ ܠܐ ܗܠܐ ܠܐ ܝܘܚ ܪܙܝ ܐܠܗ. ܝܥܢܝ ܝܠܗ ܒܝܠܢ ܒܝܠܗ ܓܘ ܫܘܠܛܢܐ، ܝܥܢܝ ܝܠܗ ܐܡܪܚ ܠܗ encroachment ܠܐܪ̈ܥܬܐ، ܝܥܢܝ ܠܡܬܘ̈ܬܐ، ܘܚܪܬܐ ܐܡܪܚ ܠܗ public services ܠܡܬܘ̈ܬܢ، ܝܥܢܝ ܝܠܗ ܐܘܪ̈ܚܬܐ ܩܐ ܡܬܘ̈ܬܢ، ܒܠܟܐ ܫܒܒܝ ܝܠܗ ܥܒܝܕܘ ܠܗ، ܐܝܢܐ ܕܝܝ ܠܐ ܝܠܗ ܥܒܝܕܘ. ܝܥܢܝ ܠܐ ܒܥܝܢ ܝܗܒܢ ܛܘܦܣܐ ܡܬܘ̈ܬܐ، ܐܝܢܐ ܗܠܐ ܐܝܬ ܬܡܐ ܪܒܐ ܡܢܕܝܢ̈ܐ ܩܕ ܦܝܫܝ ܥܒܝܕܐ ܚܩܘܝܬ̈ܐ ܕܒܢܝ̈ ܐܘܡܬܢ. ܚܪܬܐ ܐܝܬ ܚܕ ܢܘܩܙܐ ܐܚܪܬܐ، ܐܝܢ ܗܠܒܬ ܝܠܗ properties ܕܒܢܝ̈ ܐܘܡܬܝ ܕܝܢܐ ܦܘܪܦܣܐ ܓܘ ܕܘܢܝܐ. ܐܝܐ ܚܕ، ܚܩܘܝܬ̈ܐ ܕܝܢܐ ܦܝܫܐ ܓܘ ܐܬܪܐ ܬܪܝ. ܐܚܢܢ ܐܕܝܘܡ ܦܝܫܚ ܓܫܪܐ ܒܝܠ ܒܢܝ̈ ܐܘܡܬܢ ܓܘ ܓܠܘܬܐ ܘܓܘ ܐܬܪܐ ܩܐ ܙܕܩ̈ܐ ܕܚܩܘܝܬ̈ܐ ܕܒܢܝ̈ ܐܘܡܬܢ ܕܝܢܐ ܒܕܪ ܡܢ ܐܬܪܐ ܐܕܝܘܡ. ܐܢ ܕܝܠܗ retirement ܕܝܗ، ܐܢ ܕܝܠܗ property ܕܝܗ، ܐܢ ܕܝܠܗ ܚܕ ܩܛܪܐ ܐܝܬܠܗ ܓܘ ܐܬܪܐ، ܩܕ ܐܚܢܢ ܗܝܘܚ ܗܡܫܐ ܗܙܪ، ܝܘܡܐܝܬ ܐܝܬܠܢ ܗܕܟܐ cases. ܐܝܐ ܒܓܪܒܚ ܥܒܕܚ ܠܗ ܒܘܫ improvement، ܐܝܐ service ܐܡܪܚ ܠܗ خدمة ܩܐ ܡܠܬܢ. ܡܝܩܪܐ ܝܘܢܕܡ، ܐܚܟܝ ܚܕ ܡܚܫܚܬܐ ܙܥܘܪܬܐ، ܠܐ ܝܬܘܢ ܬܘܚܡܢܐ ܩܕ ܥܒܕܝܬܘܢ ܚܕ ܩܢܘܢܐ، ܚܕ legislation ܓܘ parliament، ܡܬܝܬܘܢ ܫܡܗ ܩܐ ܛܘܦܣܐ Indigenous People Act، ܩܢܘܢܐ ܕܐܢܫ̈ܐ ܐܨܠܝ̈ܐ، ܩܕ ܗܘ ܩܢܘܢܐ ܗܘܐ ܪܒܐ comprehensive، شمولي ܗܘܐ، ܚܒܫ ܟܠܗ ܐܢܝ ܢܘܩܙ̈ܐ، properties، ܦܘܠܚܢ̈ܐ، ܓܘܒܝ̈ܐ، ܙܕܩ̈ܐ ܕܐܬܘܪ̈ܝܐ، ܩܕ ܝܐ ܩܐ ܛܘܦܣܐ ܓܘ ܐܬܪܐ ܕܐܘܣܬܪܠܝܐ ܝܢ ܓܘ ܐܬܪܐ ܕܟܢܕܐ، ܐܢܫ̈ܐ ܐܨܠܝ̈ܐ ܕܐܢܝ ܐܬܪ̈ܘܬܐ ܐܝܬܠܗܘܢ ܚܕܟܡܐ advantages ܝܢ privileges ܒܘܫ ܡܢ citizens ܐܚܪ̈ܢܐ، ܘܚܕܟܡܐ ܡܢܗ ܝܢܐ ܐܘܦ ܓܘ constitution ܕܐܬܪܐ. ܠܝܬ ܗܕܟܐ ܬܚܡܢܬܐ ܩܕ ܥܒܕܝܬܘܢ pass ܚܕ law، ܚܕ ܩܢܘܢܐ ܩܕ ܚܒܫ ܐܢܝ ܟܠܗ ܡܢܕܝܢ̈ܐ ܡܘܕܠܐ؟ ܝܐ، ܩܕܡܝܬܐ ܐܡܪܚ ܠܗ ܓܘ international level، ܓܘ United Nations ܗܘ ܡܢܕܝ ܥܒܝܕܚ. ܘܝܠܗ ܨܠܝܐ ܫܡܐ ܕܒܢܝ̈ ܐܘܡܬܢ ܬܡܐ، ܐܝܟ Assyrian، ܓܘ ܕܗܘ ܐܡܘܬ̈ܐ ܐܨܠܝ̈ܐ، ܩܕ ܗܡܫܐ ܗܘܝܐ ܝܢܐ ܩܝܘܡܐ ܕܝܢ ܬܡܐ، ܟܠ ܫܢܬܐ ܕܗܘܝ ܠܗܘܢ ܓܘܓܐ ܦܘܠܚܢ̈ܐ ܓܡܥܝܬ̈ܐ. ܐܝܢܐ ܓܘ ܐܬܪܐ، ܗܠܒܬ ܐܬܪܐ ܪܒܐ ܕܪܩܘܒܠ ܕܐܝܐ ܬܚܡܢܬܐ ܗܘܝܐ ܝܠܗ، ܡܢ United Nations، ܩܝܘܡܘܬܐ ܕܥܝܪܩ، ܪܒܐ ܕܪܩܘܒܠ ܗܘܝܐ ܝܢܐ، ܪܒܐ ܡܪܝܥܐ ܝܢܐ، ܐܝܓܗ ܕܐܢܐ ܐܡܪܢ ܐܢܐ ܐܨܠܝܐ ܕܐܘܐ ܐܬܪܐ، ܗܘ ܒܪܓܫܐ ܝܠܗ ܓܢܗ ܢܘܟܪܝܐ، ܐܬܝܐ ܝܠܗ ܚܕܬܐ. ܠܐ ܝܠܗ ܩܒܘܠܐ ܐܝܐ ܬܚܡܢܬܐ. ܐܝܢܐ ܡܢܕܪܫ، ܐܝܬ ܚܕ ܡܢܕܝ ܐܚܪܢܐ ܙܐ. ܓܘ ܐܡܪܝܟܐ ܥܕܢܐ ܕܐܢܫ̈ܐ ܐܨܠܝ̈ܐ ܩܡ ܝܗܒܝ ܠܗܘܢ free of taxes ܠܚܩܘܝܬ̈ܐ، ܢܝܚܐ ܢܝܚܐ ܗܝ ܐܘܡܬܐ ܒܓܢܗ ܒܓܢܗ ܦܘܪܦܣܐ ܗܘܐ. ܗܕܝܐ ܒܢܘܐܠܐ ܝܠܗ ܝܘܡ ܩܐ ܝܘܡ، ܠܐ ܝܠܗ ܓܘ action، ܠܐ ܝܠܗ ܓܘ action ܓܘ ܡܢ ܫܪܝܟܐ ܓܘ ܫܘܠܛܢܐ. ܐܚܢܝ ܚܕܟܐ ܚܕ level ܒܘܫ ܠܥܠ ܡܢ ܕܐܝ، ܒܥܝܚ ܗܘܚ ܫܪܝܟܐ ܝܢ ܠܐ ܚܝܚ ܓܘ ܐܪܒܝܠ. ܝܥܢܝ ܓܘ ܐܩܠܝܡܐ ܝܢ ܓܘ federal level. ܓܪܓ ܗܘܚ ܫܪܝܟܐ ܓܘ ܫܘܠܛܢܐ ܝܢ ܓܘ ܦܪܠܡܢ، ܓܘ ܐܡܪܚ ܠܗ ܦܘܣܩܢܐ ܕܩܢܘܢ̈ܐ، ܦܘܣܩܢܐ ܦܘܠܝܛܝܩܝܐ، ܝܥܢܝ ܫܪܟܐ. ܩܡ ܚܕܟܐ ܐܡܝܪܐ ܠܝ ܩܕ ܠܐ ܝܘܚ ܪܙܝ ܒܐܝܟܢܝܘܬܢ ܓܘ ܓܪܒܝܐ. ܐܡܘܬ̈ܐ ܐܨܠܝ̈ܐ ܚܕܟܐ ܦܝܫܝ ܗܘܝ ܦܝܫܐ ܚܕܟܐ ܚܕ ܡܠܬ ܪܒܐ ܙܥܘܪܬܐ ܐܚܟܝ ܩܕ ܚܡܝ ܠܗ، ܠܐ ܦܪܦܣܐ، ܠܐ ܦܪܩܐ. ܐܚܢܝ ܠܐ ܝܘܚ ܩܒܠܐ ܒܝܕܥܝܐ ܐܚܟܝ، ܠܐ ܝܘܚ ܐܚܟܝ ܩܕ ܚܡܝ ܠܢ. ܐܚܢܝ ܠܐ ܝܘܚ ܚܕ ܐܘܡܬܐ ܐܝܟ ܕܐܡܪܬ ܝܥܢܝ disabled ܩܕ ܐܢܝ ܚܡܝ ܠܢ. ܐܚܢܝ ܓܢܢ ܐܝܬܠܢ ܗܠܐ ܐܪܥܐ، ܐܝܬܠܢ ܡܨܚ ܡܣܡܚ ܒܠܐ ܐܝܟ ܕܥܒܕ ܠܢ ܓܘ ܕܐܝܐ NPU، ܓܘ ܕܫܬܐ ܕܢܝܢܘܐ، ܩܐ ܛܘܦܣܐ ܐܢ ܫܘܦܢ̈ܐ ܕܝܠܗ NPU ܓܘܗ، ܗܝ ܕܘܟܢ̈ܐ ܒܘܫ ܫܠܝܐ ܓܘ ܐܬܪܐ ܝܠܗ ܐܝܢ. ܓܘ ܟܠ عراق، ܡܢ ܥܢܟܒܐ ܒܘܫ ܝܠܗ ܪܗܬ. ܝܥܢܝ ܥܢܟܒܐ ܟܠ ܡܢܕܝ ܕܚܪܒܐ ܕܐܬܐ ܠܒܠܘܟ ܐܝܬܢ ܓܘܗ. ܐܝܢܐ ܓܘ ܒܓܕܝܕܐ ܘܓܘ ܕܫܬܐ ܕܢܝܢܘܐ، ܣܗܡܐ ܚܬܝܐ، ܐܝܟ ܕܝܠܗ ܒܓܕܝܕܐ ܘܒܪܛܠܐ ܘܐܢ ܫܘܦܢ̈ܐ ܟܪܡܠܫ، ܗܝ ܕܘܟܬܐ ܒܘܫ ܫܠܝܬܐ، ܣܒܒ ܝܠܕ̈ܐ ܕܝܢ ܝܢܐ ܬܡܐ، ܒܢܝ̈ ܐܘܡܬܢ ܝܢܐ ܒܢܛܪܐ. ܒܥܝܢ ܐܡܪܢ ܐܚܢܝ ܝܘܚ ܚܕܟܐ ܦܪܝܫܐ ܡܢ ܕܐܢܝ ܐܡܘܬ̈ܐ ܐܨܠܝ̈ܐ ܕܝܢܐ ܐܕܝܘܡ ܦܪܩܐ. ܝܢ ܝܢܐ ܣܘܡܘ، ܝܢ ܝܢܐ ܠܡܕܡܢܝ ܓܘ ܐܡܪܝܟܐ، Red Indians، ܐܢ ܐܚܪ̈ܢܐ. ܐܚܢܝ ܠܐ ܝܘܚ ܦܝܫܐ ܡܚܕܢܝ، ܠܐ، ܗܠܐ ܝܘܚ ܓܘ action، ܝܠܗ ܐܘܡܬܐ ܦܝܫܐ، ܘܓܪܘܒܚ عراق ܐܢ ܫܠܝܐ، ممكن ܝܠܗ ܗܘܝܐ ܓܪܫܢܬܐ ܩܕ ܒܢܝ̈ ܐܘܡܬܝ ܡܢܕܪܫ ܕܥܪܝ، ܐܢܐ ܠܐ ܗܘܢ ܝܘܡ ܩܐ ܝܘܡ ܒܢܘܠܐ ܒܚܫܐ ܠܦܪܚܐ. ܓܪܒܚ ܩܕ ܐܚܢܝ ܐܡܪܚ ܠܗ opposite immigration ܩܐ ܐܬܪܐ، ܐܝܢܐ ܐܬܪܐ ܗܘܐ ܫܠܝܐ، ܗܘܐ ܩܢܘܢܐ ܓܘܗ، ܗܘܐ ܫܘܝܘܬܐ ܓܘܗ، عدالة ܓܘܗ، ܗܝ ܥܕܢܐ. Okay، ܐܢܐ ܗܡܫܐ ܓܘܫܩܢ ܠܬܦܩܝܬ̈ܐ ܕܝܘܟ، ܡܝܩܪܐ ܝܘܢܕܡ، ܗܕܝܐ ܟܠ ܦܘܠܝܛܝܩܝܐ ܐܝܬ ܠܗ ܚܕ philosophy ܕܓܢܗ ܕܝܗ ܕܐܟܝ ܗܘ tackle، ܕܐܟܝ ܫܩܠ ܝܗܒܠ ܡܢ ܡܠܘܐܐ ܕܝܦܠܛܝ ܩܡ ܕܝܗ. ܐܢܐ ܓܫܩܬܝ ܩܕ ܝܠܗ ܩܕ ܐܝܬ ܠܘܟ ܐܬܝ ܗܝܡܢܘܬܐ، ܝܥܢܝ philosophy ܕܝܘܟ ܝܠܗ ܩܕ ܐܢ ܐܬܪܐ ܕܥܝܪܩ ܠܐ ܗܘܐ ܫܠܝܐ، ܠܐ ܦܐܫ ܗܘܐ ܓܘܗ security، prosperity، ܐܘܦ ܐܚܢܢ ܐܬܘܪ̈ܝܐ ܠܐ ܡܨܚ ܗܘܚ، ܠܐ ܡܨܚ ܫܩܠܚ ܪܒܐ ܡܢ ܙܕܩ̈ܐ ܕܝܢ. ܗܡܫܐ ܐܢܝ ܬܪܝ ܝܢܐ ܐܣܝܪ̈ܐ ܒܐܘܝܕܠܐ ܓܘ ܗܡܙܡܝܬܘܟ ܗܡܫܐ ܐܡܝܪܘܬ. ܐܚܟܝ ܒܘܩܪܐ ܕܝܝ ܝܠܗ، هل ܐܝܡܢ ܚܫܒܬ ܐܝܐ philosophy ܐܘ approach ܕܝܘܟ ܡܦܠܚܚ ܠܗ، ܐܝܡܢ ܚܫܒܬ ܝܠܗ ܗܘ red line ܩܕ ܐܡܪܚ okay ܗܕܝܐ ܝܠܗ enough، ܒܣܐ، ܠܐ ܡܨܚ ܐܚܢܢ ܗܡܫܐ ܗܘܚ ܝܬܝܒܐ ܣܦܪܐ ܐܬܪܐ ܗܘܐ ܫܠܝܐ، ܗܘܝ ܠܢ ܟܠܬܐ ܒܘܫ ܚܝܠܢܐ، ܩܐ ܛܘܦܣܐ ܕܝܗ ܩܘܪܕܝܐ ܥܕܢܐ ܕܐܬܪܐ ܓܘ ܒܓܕܕ، ܥܕܢܐ ܕܝܢܐ ܥܒܕܐ ܚܕܟܡܐ ܩܢܘܢ̈ܐ، ܝܢ ܫܩܠܐ ܝܢܐ ܚܕܟܡܐ ܦܘܣܩܢ̈ܐ، ܩܕ ܠܐ ܝܠܗ ܡܢ interest ܩܘܪܕܝܐ، ܚܙܝܬ ܠܗܘܢ ܥܒܕܝ ܐܢܐ pressure ܝܢ ܥܒܕܝ threat، ܝܐܡܪܝ ܩܕ ܐܚܢܢ ܠܝܫ ܗܘܚ ܫܘܬܦܢ̈ܐ ܓܘ ܫܘܠܛܢܐ ܝܢ ܓܫܩܚ ܚܕܟܡܐ options ܐܚܪ̈ܢܐ. ܐܝܡܢ ܚܫܒܬ ܩܕ ܥܕܢܐ ܝܠܗ ܩܐܠܢ ܐܝܟ ܐܬܘܪ̈ܝܐ ܐܡܪܚ okay، ܐܗܐ ܕܝܗ ܝܠܗ ܐܘܐ red line؟ ܩܕܡܝܬܐ ܫܒܘܩ ܡܢ ܠܐ ܫܠܝܘܬܐ ܕܐܡܝܪܐ ܠܘܟ ܘܫܝܢܐ، ܐܝܬ ܚܕ ܡܢܕܝ ܐܚܪܢܐ ܩܕ ܝܠܗ ܩܝܘܢ ܕܝܘܢܘܣ، ܠܐ ܐܠܢ ܐܚܟܝ، ܠܟܠ region، ܟܠ ܐܬܪܐ، ܟܠ ܕܘܢܝܐ، ܝܠܗ ܥܕܢܐ ܕܓܪܘܒܐ ܝܠܗ ܚܕܟܡܐ ܓܒ̈ܐ ܩܕ ܐܙܠܝ ܠ theocrat state، ܝܥܢܝ ܕܘܠܬܐ ܬܘܕܝܬܢܝܬܐ. ܕܘܠܬܐ ܬܘܕܝܬܢܝܬܐ ܠܐ ܐܚܟܝ ܐܬܪܐ ܡܚܪܒܐ ܠܗ، ܠܐ ܐܠܢ، ܠܓܢܝܗܝ ܡܚܪܒܐ ܠܗ ܘܠ region ܘܠܕܘܢܝܐ ܡܚܪܒܐ ܠܗ. ܒܘܬ ܗܕܟ ܐܕܝܘܡ ܦܠܛܐ ܕܐܝܐ ܐܡܪܚ ܓܪܒܝܬܐ ܕܐܢܐ 17 ܫܢ̈ܐ ܕܚܕܟܡܐ ܚܪܙܘܦܐ ܝܗܘܐ ܩܐ ܕܐܝܐ theocrat state. ܒܚܙܝܐ ܝܬܘܢ ܐܕܝܘܡ ܡܘ ܝܠܗ ܒܪܝܐ ܓܘ ܢܨܪܝܐ. ܒܚܙܝܐ ܝܬܘܢ، ܒܫܡܥܐ ܝܬܘܢ ܡܘ ܝܠܗ ܒܪܝܐ ܓܘ region. ܡܢ ܡܣܟܢܘܬܐ، ܡܢ ܠܐ ܫܠܝܘܬܐ، ܡܢ ܦܠܫ̈ܐ، ܡܢ ܗܡܫܐ ܓܘ action ܐܘ ܡܚܝܢܐ ܐܡܝܪܐ ܠܝ ܓܘ ܦܪܠܡܢ، ܐܡܝܪܝ ܒܢܙܘܝܠܐ، ܠܡܕܥܝܐ ܡܠܝܙܝܐ، ܝܢ ܣܝܢܓܦܘܪ، ܠܐ ܟܠܝ ܠܗ ܠܐܩܠܐ ܒܦܘܠܝܣ̈ܐ ܘܒܥܣܟܪ̈ܘܬܐ. ܟܠܝ ܠܗ ܒ technology، ܒܦܪܡܝܬܐ، ܒܗܘܢܐ، ܒܐܚܪܬܐ. ܐܚܢܝ ܩܡܘ ܓܪܓ ܬܡܢܝܐ sectors ܓܘ ܐܬܪܐ ܡܢ education ܘ high education ܘ planning ܘܐܡܪܚ ܠܗ health ܘܚܪܬܐ construction، ܟܠܗ ܓܡܥܢ ܦܠܛܐ ܝܢܐ 16 ܓܘ ܐܡܐ ܡܢ budget. ܐܝܢܐ ܐܚܟܝ security ܝܠܗ 20، ܠܐ، security ܝܠܗ 17 ܓܘ ܐܡܐ، ܠܥܠ ܡܢܝܗܝ. ܝܥܢܝ ܐܚܟܝ ܐܡܪܚ ܠܗ ܐܚܟܝ ܚܕ ܒܪܩܐ sector ܝܠܗ 20 ܓܘ ܐܡܐ، ܐܝܢܐ ܐܢܝ ܬܡܢܝܐ ܝܢܐ 16 ܓܘ ܐܡܐ. ܠܐ ܝܠܗ ܦܠܚܐ ܡܘܚܐ ܐܝܟ ܕܝܠܗ لازم. ܦܐ ܒܚܫܐ ܝܠܗ ܠܕܐܢ ܩܕ ܗܡܫܐ ܐܝܕܐ ܠܬܘܒ، ܚܙܐ ܕܐܟܝ security ܝܢ ܡܘܕܝ security. ܦܐ ܒܥܝܢ ܐܡܪ ܠܐ ܝܗܘܐ ܐܚܟܝ ܩܕ ܐܝܐ ܦܘܠܝܛܝܩܐܝܬ ܝܗܘܐ ܡܘܫܟܬܪܐ، ܐܝܢܐ theocrat state or civil state. ܐܝܐ ܚܕ، ܬܪܝ ܕܐܡܝܪܐ ܠܘܟ ܐܬܝ، compare ܥܒܕ ܠܘܟ ܩܘܪܕܝܐ ܘܐܚܢܝ. ܩܘܪܕܝܐ ܝܠܗ ܚܕ، ܐܡܪܚ demography ܠܚܕ geography. ܝܘܩܪܐ، ܝܠܗ over 90% ܝܘܩܪܐ. ܡܨܐ ܗܘܐ ܚܕ figure ܩܕ ܫܠܡܐ ܥܒܕ ܝܢ ܦܠܫܐ ܥܒܕ، ܬܪܘܢܬܝܗܝ. ܗܠܒܬ ܗܘܝܐ ܝܠܗ ܚܕ ܣܗܡܐ ܡܢ ܚܕܟܡܐ ܟܘܬܫ̈ܐ ܐܬܪ̈ܝܐ ܘܬܒܝܠܝ̈ܐ ܘ regional ܐܡܪܚ ܠܗ. ܐܝܬ ܐܘܢ ܦܪܝܫܬܐ ܝܠܗ ܫܘܪܘܛܐ ܕܝܗ ܡܢ ܫܘܪܘܛܐ ܕܗܘ. ܠܐ ܐܚܢܢ، ܐܝܟ ܬܚܡܢܬܝ ܐܡܝܪܐ ܠܘܟ ܐܬܝ، ܐܝܡܢ ܒܬ ܗܘܝܐ ܗܝ ܥܕܢܐ. ܐܚܢܝ ܠܐ ܝܘܚ ܟܠܝܐ ܡܢ pressure ܕܝܢ. ܘܐܚܬܘܢ ܐܝܬܘܢ ܚܕ ܣܗܡܐ ܓܢܘܟ ܡܘܕܟܪܐ ܠܘܟ ܓܘ ܫܪܝܬܐ، ܩܕ ܐܚܬܘܢ ܕܝܘ ܓܠܘܬܐ ܓܪܓ ܗܘܝܬܘܢ ܚܕ ܣܗܡܐ ܡܢ lobby، ܡܢ pressure ܠܐܬܪܐ، ܩܕ ܠܐ ܐܙܠ ܒܕܐܝܐ ܐܘܪܚܐ ܕܝܠܗ ܒܚܫܐ، discrimination ܕܝܠܗ ܡܦܠܘܚܐ ܝܢ ܐܡܪܚ ܠܗ ܠܐ ܫܘܝܘܬܐ ܘܠܐ ܫܠܡܐ ܘܠܐ development، ܠܐ ܟܘ ܡܢܕܝ. ܓܪܓ ܐܦ ܐܚܬܘܢ ܗܘܝܬܘܢ ܬܡܐ pressure ܓܘ ܓܠܘܬܐ، ܐܢ ܝܠܗ ܓܘ ܐܡܪܝܟܐ، ܐܢ ܝܠܗ ܓܘ ܐܘܣܬܪܠܝܐ، ܓܘ ܝܘܪܘܦ. ܐܚܢܢ ܓܢܢ ܠܐܟܐ، ܗܠܒܬ ܐܢܐ ܦܪܨܘܦܐܝܬ، ܐܢ ܦܝܫܢ ܒܢܘܫܝ ܡܢ ܕܐܘܐ ܐܬܪܐ ܠܐ ܦܠܛܢ. ܐܝܐ ܚܕ. ܘܐܢ ܦܠܛ ܠܢ ܙܐ ܚܕ ܝܘܡܐ ܐܡܝܪܐ ܠܝ ܓܘ حرة، ܩܬܠܗ ܚܕ ܚܒܪ̈ܢܐ ܠܐ، ܐܡܪܚ ܠܗ ܒܣܝܡܐ ܗܘܡܙܡ ܠܗ، ܩܡ ܡܢܚܣܢ ܠܗ ܗܘ interviewer ܕܝܗܘܐ ܥܒܕܐ ܡܢܝ ܓܘ حرة، ܐܡܪܝ ܐܢ 20 ܐܢܫ̈ܐ ܦܝܫܚ ܐܚܢܝ ܦܝܫܢܚ، ܘܐܢ ܐܚܪܢܐ ܐܢ ܦܠܛܝ ܠܢ ܙܐ ܒܕܥܪܚ ܚܕܐ ܓܗܐ ܐܚܪܬܐ ܡܢ ܐܘܪܚܐ ܐܚܪܬܐ ܒܕܥܪܚ. ܦܐ ܐܚܢܝ ܓܪܓ ܠܐ ܥܒܕܚ give up ܘܠܐ ܗܘܚ ܐܡܪܚ ܠܗ ܝܥܢܝ hands up ܡܪܡܚ ܠܗܘܢ، ܩܕ ܐܡܪܚ ܒܣ ܐܚܪܢܐ ܠܐ ܡܨܚ ܠܐܟܐ. ܠܐ، ܝܠܗ ܒܝܬܢ ܐܬܪܢ ܗܠ دقيقة ܐܚܪܝܐ ܓܪܓ ܥܒܕܚ resistance، ܩܕ ܐܚܢܢ ܐܘܐ ܐܬܪܐ ܓܪܓ ܐܬܐ ܠܐܝܬܘܬܐ ܚܪܬܐ، ܐܝ province ܐܚܢܝ ܐܢ ܥܒܝܕܐ ܠܢ، ܐܢܐ ܠܝܬ ܠܝ ܫܘܠܐ ܡܢܗ ܓܘ ܟܪܒܠܐ ܘܢܓܦ ܥܒܕ ܠܗ ܡܚ ܫܘܠܛܢܐ ܕܐܟܝ ܝܘܚ ܟܡܐ ܥܕܬܐ، ܥܒܕ ܠܗ ܩܐ ܓܢܗ ܦܬܝܟܢ ܓܘ جنوب. ܐܢܐ ܠܝܬ ܠܝ ܕܪܩܘܒܠܘܬܐ ܡܢ ܕܝܗ. ܗܘ ܥܒܕ ܟܝܦܗ، ܐܝܢܐ ܐܢܐ ܙܐ ܬܡܐ ܟܝܦܝ ܐܙܠ، ܡܚ ܐܘܡܬܐ، ܡܚ ܡܪܕܘܬܐ، ܡܚ ܚܩܘܬܐ، ܡܚ ܫܘܝܘܬܐ. ܐܢܐ ܡܢܕܝܢ̈ܐ ܐܝ ܥܕܢܐ ܟܝܦܐ ܝܠܗ، ܐܝܢܐ ܡܢܕܪܫ ܕܐܡܪܢ، ܐܬܪܐ ܝܠܗ ܚܕ environment، ܝܘܚ ܙܐ ܡܢ ܬܫܥܝܬܐ، ܡܠܟܘܬܐ ܕܦܪܣ ܘܡܠܟܘܬܐ ܕܥܘܣܡܢܠܝ̈ܐ، ܡܠܟܘܬܐ ܕܐܣܠܡܝ̈ܐ ܘܡܠܟܘܬܐ ܕܦܪ̈ܣܝܐ. ܠܐ ܡܕܥܝܐ ܐܕܝܘܡ ܝܠܗ ܐܡܪܝܟܐ، ܝܠܗ ܪܫܝܐ. ܦܝ ܐܚܢܝ ܝܘܚ ܠܕܐܝܐ ܐܡܪܚ ܠܗ، ܝܡܪܝ ܠܗ ܠܫܢܐ ܕܥܪܒܝܐ خط السد. ܝܥܢܝ ܓܘ ܕܐܝܬܘ ܟܕ ܝܠܗ ܗܝ competition، ܝܥܢܝ ܦܠܫܐ ܒܪܝܐ ܩܡ ܐܝܕܐ ܘܐܩܠܐ. 58 ܐܝ ܥܕܢܐ ܦܠܝܛ ܠܢ ܡܢ ܕܐܘܐ coalition ܣܢܬܘ، ܕܝܗܘܐ حلف بغداد ܝܡܪܝ ܗܘܘ ܠܗ. ܗܘ ܝܘܡܐ ܚܕ ܐܕܝܘܡ ܬܪܝ ܠܐ ܝܢܐ ܫܒܝܩܢ ܪܗܬ ܗܘܚ. ܝܥܢܝ ܩܡܘܕܝ ܟܠ ܚܕ ܒܥܝ ܠܘܟ ܗܘܬ ܡܢܗ، ܐܘܐ region. ܚܪܬܐ ܗܘܐ ܠܗ unstable situation. ܗܪ ܗܕܟ ܙܐ ܐܝ ܥܕܢܐ ܕܗܘܐ ܠܗ ܓܘ ܐܦܓܢܣܬܢ، ܦܠܛܬܐ ܕܚܝܠܘ̈ܬܐ ܐܘܪܘܣܢܝ̈ܐ ܡܢ ܬܡܐ، ܓܘܪܒ ܠܗܘܢ ܥܒܕܝ ܚܕܟܡܐ مجاهدين ܩܕ ܦܠܛܝ ܐܘܪܘܣܢܝ̈ܐ ܡܢ ܬܡܐ. ܕܘܢܝܐ ܡܪܐ ܩܡ ܕܒܩ ܠܗ ܟܠܗ ܕܘܢܝܐ، ܘܗܠ ܗܕܝܐ. ܐܝܬܐ ܦܝܫܠܗ ܒܠܥܐ ܠܐ ܐܚܟܝ ܐܠ ܕܐܢܝ ܕܝܗܘܘ ܗܘܝܪ̈ܐ ܩܕ ܐܘ ܡܢܕܝ ܐܝܘܐ ܦܝܫܠܗ ܒܠܥܐ ܐܠܗ. ܝܥܢܝ ܕܝܠܗ سعودية، ܕܝܠܗ ܐܡܪܝܟܐ، ܕܝܠܗ ܚܕ ܐܚܪܢܐ. ܘܒܥܝܢ ܐܡܪܢ ܐܢܐ ܟܘܬܫ̈ܐ ܐܚܢܝ tax ܕܝܗ ܦܪܝܚ. ܐܢ policies ܓܘ ܕܘܢܝܐ ܐܙܠܝ ܚܕܟܐ ܠܗܘܝ fair ܓܘ ܫܩܠܬܐ ܝܗܒܠܬܐ ܓܘ interest. ܐܚܢܝ ܠܝܬ ܠܢ ܟܘ مشكلة ܓܘ ܕܐܘܐ ܐܬܪܐ، ܟܘ ܐܬܪܐ ܠܝܬ ܠܢ ܓܘ ܕܐܘܐ ܐܬܪܐ. ܐܬܪܢ ܥܬܝܪܐ ܝܠܗ، ܚܕ ܡܢ 10 ܐܬܪ̈ܘܬܐ ܒܘܫ ܥܬܝܪ̈ܐ ܕܕܘܢܝܐ. ܐܢ ܝܠܗ ܒܢ ܡܝܐ، ܐܢ ܝܠܗ ܒܢ ܢܘܛܐ، ܐܢ ܝܠܗ ܒܢ ܐܪܥܐ، ܐܢ ܝܠܗ ܒܢ ܟܠ ܡܢܕܝ، resources ܕܐܘܐ ܐܬܪܐ ܝܢܐ ܪܒܐ ܪܒܐ ܥܠܠ، ܐܢܫܐ ܚܕ ܟܐ ܦܠܚ ܗܘܐ، 10 ܟܐ ܚܝܝ ܗܘܘ. ܗܕܝܐ ܓܘ ܐܘܣܬܪܠܝܐ ܐܢ ܝܢܐ ܬܠܬܐ ܐܢܫ̈ܐ ܓܪܓ ܬܪܝ ܡܢܗ ܦܠܚܝ. ܐܢ ܓܘ ܐܡܪܝܟܐ ܐܢ ܝܢܐ ܬܠܬܐ ܐܢܫ̈ܐ ܬܪܝ ܓܪܓ ܦܠܚܝ ܩܕ ܐܘ ܬܠܬܐ ܡܨܝ ܩܪܝ، ܝܢ ܡܨܝ ܚܝܝ. ܠܐܟܐ ܠܐ ܝܠܗ ܗܕܟܐ، ܐܬܪܐ ܝܠܗ ܥܬܝܪܐ، income ܕܝܗ ܪܒܐ ܒܘܫ ܥܠܠ. ܗܕܝܐ ܐܢܝ ܐܬܪ̈ܘܬܐ ܕܝܢܐ ܒܪܝܐ، ܐܚܟܝ ܒܢܘܛܐ، ܩܛܪ، 200,000، ܝܥܢܝ، income per capita. 150,000 income per capita. ܠܐ ܡܒܚܫܐ ܗܘܐ ܠܐ ܓܘ ܐܘܣܬܪܠܝܐ ܠܐ ܓܘ ܐܡܪܝܟܐ ܗܘܝ 100,000 income per capita. ܒܘܫ ܐܠܬܚ ܝܠܗ ܪܒܐ. So ܒܥܝܢ ܐܡܪܢ ܐܬܪ̈ܘܬܢ ܓܪܓ ܠܐ ܪܦܚ ܠܗܘܢ، ܘܐܚܬܘܟܘܢ ܗܘ ܣܒܪܐ ܠܐ ܩܛܥܝܬܘܢ ܠܗ. ܒܢܝ̈ ܝܣܪܝܠ ܡܢ ܥܕܢܐ ܕܐܬܘܪ ܒܘܪܒܙܐ ܗܘܐ ܒܕܘܢܝܐ، ܐܝܢܐ ܕܥܪܗܘܢ ܥܒܕ ܠܗܘܢ ܐܬܪܐ ܩܐ ܓܢܝܗܝ ܚܕ ܓܗܐ ܐܚܪܬܐ ܓܡܥ ܠܗܘܢ، ܐܬܪܐ ܕܐܒܗ̈ܬܐ. ܡܝܩܪܐ ܝܘܢܕܐ، ܗܡܙܡ ܠܘܟ ܒܘܬ ܐܬܘܪ̈ܝܐ ܓܘ ܐܬܪ̈ܘܬܐ ܕܓܠܘܬܐ، ܝܥܢܝ ܗܡܘܢܐ ܩܕ ܪܒܐ ܓܗ̈ܐ ܐܬܝܬ ܐܘܣܬܪܠܝܐ، ܐܬܪ̈ܘܬܐ ܐܚܪ̈ܢܐ، ܘܗܪ ܗܕܟ ܐܝܬ ܠܘܟ ܦܪܨܘܦܐ ܐܚܪܢܐ ܡܡܛܝ ܠܘܟ information. ܡܘܕܝ ܝܠܗ assessment ܕܝܘܟ ܠܟܡܐ ܝܘܚ ܡܘܪܝܙܐ ܓܘ ܕܐܢܝ ܐܬܪ̈ܘܬܐ، ܘܡܘܕܝ ܕܣܦܪܐ، ܡܘܕܝ ܗܠܐ ܠܐ ܝܠܗ ܗܘܝܐ ܣܦܪܐ ܡܢ ܒܢܝ̈ ܐܘܡܬܐ ܕܝܘܟ ܩܕ ܥܒܕܝ ܠܗ؟ ܝܥܢܝ ܒܫܡܢ ܐܡܪܢ ܐܘܐ ܚܒܪܐ ܩܕ ܒܢܝ̈ ܐܘܡܬܝ ܗܘ ܟܬܪܐ ܓܘܪܐ ܩܕܡܝܐ ܓܘܗ ܝܠܗ ܐܡܪܚ ܠܗ awareness ܕܝܢ ܡܐܟ ܐܘܡܬܐ ܗܠܐ ܠܐ ܝܠܗ ܡܛܝܬܐ ܠܕܗܘ ܫܘܝܐ ܩܕ ܐܚܢܝ ܗܘ ܚܘܝܕܐ ܕܐܘܡܬܐ ܒܪܐ. ܐܝ ܩܕܡܝܬܐ ܐܢܐ ܝܘܢ ܟܠܕܢܝܐ، ܐܘܐ ܝܠܗ ܣܘܪܝܢܝܐ، ܐܘܐ ܝܠܗ ܐܬܘܪܝܐ، ܐܘܐ ܝܠܗ ܐܩܠܝܡܝܐ. ܐܝܐ ܗܘ ܡܪܥܐ ܓܘܪܐ ܓܘ ܐܘܡܬܢ ܗܠܐ ܐܘܐ ܝܠܗ. ܩܕ ܐܚܢܝ ܝܘܚ ܟܠܢ ܒܢܘܢ̈ܐ ܕܒܒܠ ܘܐܬܘܪ، ܐܝܢܐ ܗܝ ܪܥܫܬܐ ܠܝܬ ܗܠܐ، ܗܝ ܦܪܡܝܬܐ ܠܝܬ. ܗܠܐ ܬܡܠ ܗܘ ܝܘܡܐ ܐܚܪܢܐ ܚܕ ܡܢ ܕܐܢܐ ܐܨܠܝ ܐܬܘܪ̈ܝܐ ܕܡܘܨܠ ܐܡܪܐ ܝܠܗ ܐܚܢܢ أحفاد الآراميين. ܟܕ ܐܪܡܝܐ، ܝܥܢܝ ܠܐ ܡܗܘܡܢܐ ܒܕܝܢܐ ܕܐܠܗܐ. ܐܝܢܐ ܐܦܣܩܘܦܐ ܕܝܝ ܐܡܪܐ ܝܠܗ ܒܪܘܢܐ ܕܐܪܡܝܐ ܝܠܗ. ܟܕ ܐܪܡܝܐ ܠܝܬ ܗܘܐ ܚܕ ܐܘܡܬܐ ܓܘ ܐܬܪܐ ܕܥܝܪܩ ܫܡܗ ܐܪܡܝܐ. ܝܗܘܐ، ܝܠܗ ܗܘ ܚܠܛܐ ܬܫܥܝܬܢܝܐ ܐܬܝܐ ܐܠܢ، ܩܪܝܐ ܒܢܝ̈ ܝܣܪܝܠ ܒܠܫܢܐ ܥܒܪܝܐ، ܝܥܢܝ ܚܕ ܐܢܫܐ ܕܠܐ ܝܠܗ ܡܗܘܡܢܐ ܒܐܠܗܐ. ܝܥܢܝ ܐܚܢܝ ܝܘܚ ܗܪܛܝܩܝ̈ܐ ܘܐܢܝ ܐܠܗܝ̈ܐ. ܘܗܪ ܗܕܟܐ ܦܝܫܬܐ ܝܠܗ ܐܚܪܢܐ، ܦܝܫܬܐ ܝܠܗ ܒܝܢ. ܐܝܬ ܫܒܘܩ ܡܢ ܐܬܘܪܝܐ، ܟܠܕܢܝܐ، ܣܘܪܝܢܝܐ، ܗܕܝܐ ܐܝܬ ܠܝ ܐܪܡܝܐ. ܗܘ ܦܘܠܓܐ ܓܘܪܐ ܓܘ ܐܘܡܬܐ ܝܠܗ ܐܘܐ ܩܕ ܝܠܗ ܫܡܛܐ ܚܨܐ ܕܐܘܡܬܐ. ܐܝܐ ܚܕ. ܬܪܝ، ܐܢܝܘܬܐ ܘܠܐ ܛܥܢܬܐ ܒܥܝܢܐ. ܦܘܠܓܐ ܦܪܨܘܦܝܐ، ܢܝܫܐ ܦܪܨܘܦܝܐ. ܐܝܐ ܓܘ ܟܠ ܒܝܬܐ ܐܝܬܢ. ܐܡܪܢ ܗܒܝܠ ܘܩܒܝܠ ܐܝܬ ܗܘܐ ܗܡܫܐ. ܐܝܐ ܙܐ ܝܠܗ ܚܕ ܡܢܕܝ ܓܘ ܐܘܡܬܢ ܒܫܡܢ ܐܡܪܢ، ܐܝܐ ܠܝܬ ܠܗ ܐܣܘܪܐ ܒawareness، ܐܚܟܝ ܐܝܬ ܠܗ ܐܣܘܪܐ ܒܐܡܪܚ ܠܗ ܗܘ ܐܢܝܘܬܐ ܕܚܒܪܢܫܐ. ܐܢܐ ܟܠܗ ܦܠܚܐ ܝܢܐ ܓܘ ܟܠܗ ܫܘܦܢ̈ܐ ܗܠ ܓܘ ܒܝܬܐ، ܗܠ ܠܐܟܐ ܓܘ ܐܬܪܐ. ܐܝܬ ܐܢܐ ܟܬܪܐ ܓܘܪܐ ܕܝܘܚ ܒܚܙܝܐ، ܫܒܘܩ ܡܢ ܕܐܝܢ، ܫܒܒܝ ܠܐ ܒܥܝ ܠܝ ܗܘܢ ܡܚܘܝܕܐ ܡܐܟ ܐܘܡܬܐ. ܫܒܒܝ ܒܥܝ ܠܝ ܩܛܥ̈ܐ ܙܥܘܪ̈ܐ ܙܥܘܪ̈ܐ ܩܕ ܡܨܝ ܒܠܥܝ ܠܝ. ܩܕ ܡܨܝ ܡܬܒܝ ܠܝ ܚܘܫܚܬܐ ܕܝܗ ܚܘܬ تحت الإبط. ܐܘܦ ܐܝܐ ܐܝܬ ܡܢܗ، ܒܟܠ ܚܕ ܓܪܘܒܐ ܝܠܗ ܩܕ ܩܢܐ ܚܕܟܡܐ ܡܢ ܓܘ ܐܘܡܬܝ، ܐܝܬ ܐܢ ܕܝܠܗ ܥܪܒܝܐ، ܐܢ ܕܝܠܗ ܩܘܪܕܝܐ، ܐܢ ܕܝܠܗ ܒܠܟܐ ܬܘܪܟܝܐ ܘܦܪܣܝܐ، ܟܠ ܚܕ ܒܥܐ ܩܢܐ ܐܘܡܬܐ، ܩܕ ܐܝܢ ܐܚܟܝ ܐܢܐ ܝܡܪܢ ܗܡܫܐ ܩܕ ܐܝܟ ܕܐܡܪܝ ܩܐ صقل الصورة ܝܡܪܝ ܠܗ ܩܐ ܫܟܠܐ ܗܘܝ ܠܗ ܫܦܝܪܐ ܩܕ ܐܬܘܪ̈ܝܐ ܡܢܢ ܝܢܐ، ܡܫܝܚܝ̈ܐ ܡܢܢ ܝܢܐ. ܦܚܪܬܐ ܡܘ ܝܠܗ؟ ܟܠ ܚܕ ܒܫܛܐ ܠܗ ܐܝܕܗ ܓܘ ܒܝܬܝ، ܦܘܠܓܐ ܒܪܝܐ ܝܠܗ. ܘܠܐ، ܠܐ ܝܠܗ ܒܪܝܐ ܡܢ ܕܐܝܐ ܐܘܡܬܐ ܩܕ ܗܘܝܐ ܓܢܗ ܓܒܝܐ ܠܗ ܐܘܪܚܐ ܕܓܢܗ، ܡܘ ܥܒܕܐ ܝܢ ܡܘ ܒܥܝܐ. ܠܐ، ܗܘ ܓܪܓ ܬܢܝ ܠܗ ܡܘ ܒܥܝܐ، ܘܐܚܢܢ ܐܚܟܝ ܗܪ ܗܘܚ false witnesses ܩܬܗ. ܝܥܢܝ شهود زور ܐܡܪܢ، ܠܐ، ܥܪܒܝܐ ܦܪܡܝ ܠܝ. ܩܕ ܫܗܕܬ ܕܘܓܠܐ، ܩܕ ܐܡܪܚ ܠܐܟܐ ܝܠܗ ܒܢܝܣܢ̈ܐ، ܠܐܟܐ ܝܠܗ ܒܗܪ، ܟܘ ܟܬܪܐ ܠܝܬܢ، ܝܘܢܕܡ ܟܢܐ ܩܐ ܟܐܦ̈ܐ ܗܡܙܘܡܐ ܝܠܗ وهكذا ܗܕܟܐ. ܓܗ ܒܥܝܢ ܐܡܪܢ ܐܢܐ ܦܘܠܓ̈ܐ ܝܢܐ ܟܠܗ ܒܪܩܠ ܘܡܚܝܐ ܗܠ ܓܠܘܬܐ، ܘܩܕ ܗܠ ܗܕܝܐ، ܝܥܢܝ ܐܢܐ ܡܢ ܫܢܬܐ 70 ܫܘܪܝܢ، ܗܠ ܗܕܝܐ، ܠܝܬ ܠܝ ܩܢܝܬܐ ܦܪܨܘܦܝܬܐ. ܘܟܠܗ ܩܐ ܓܢܝ ܦܪܨܘܦܐ، ܐܢܐ ܝܘܢ ܚܕ civil engineer، ܡܨܢ ܗܘܢ ܓܘ ܚܝܘܬܐ ܪܒܐ ܪܒܐ ܨܦܝܝ، ܒܘܫ ܨܦܝܝ ܡܢ ܕܗܘ ܕܝܠܗ ܬܡܐ ܓܘ ܐܘܣܬܪܠܝܐ ܝܢ ܓܘ ܐܡܪܝܟܐ. ܐܝܢܐ ܡܢܕܪܫ، ܠܐ ܝܘܚ ܦܪܩܐ ܓܘ ܠܫܢܐ ܕܐܢܫ̈ܐ، ܩܡܘ؟ ܣܒܒ ܗܕܟܐ ܝܠܗ ܛܠܒܐ ܡܢܗ ܡܪ̈ܘܬܐ، أستاذ ܕܝܗ ܓܘ ܐܡܘܬܐ ܕܫܒܒ̈ܐ، ܒܛܠܒܐ ܝܠܗ ܩܕ ܫܡܘܛܘܢ ܠܗ ܐܢܐ ܐܢܫ̈ܐ. ܓܪܓ ܫܡܛܝ ܠܗܘܢ ܐܢܐ ܐܢܫ̈ܐ. ܦܟܠܗ ܚܝܠܐ ܡܚܢܐ ܩܕ ܫܡܛܝ ܙܘܥܐ، ܩܕ ܫܡܛܝ ܙܘܥܐ ܐܘܡܬܝܐ ܟܠܢܐܝܬ طبعا. ܝܢ ܐܬܝ ܫܠܡܬ، ܝܢ ܫܡܛܝ ܠܘܟ ܚܕ ܡܢ ܬܪܝ. ܐܝܓܗ ܐܚܢܝ ܒܫܡܢ ܐܡܪܢ ܐܚܢܝ ܗܝ ܨܒܝܢܐ ܐܚܪܢܐ ܕܐܘܡܬܢ ܠܐ ܩܒܠܚ ܨܠܚ ܡܢ ܕܝܗ ܘܠܐ ܨܒܝܢܐ ܐܚܪܢܐ ܕܙܘܥܐ. ܦܒܘܬ ܗܕܟ ܐܢܐ ܦܘܠܓ̈ܐ ܓܘ ܐܘܪܚܢ ܝܠܗ. ܒܐܬܝܐ ܝܘܚ ܣܙܓܘܪܐ ܟܡܐ ܓܒ̈ܐ ܒܐܬܝܐ ܗܘܐ، ܒܬܪ ܚܕܟܡܐ ܝܪ̈ܚܐ ܚܙܚ ܐܘ ܦܘܪܬ ܠܗ ܡܐܟܐ، ܐܘ ܦܘܪܬ ܠܗ ܡܐܟܐ، ܠܐ ܝܠܗ ܡܨܝܐ ܟܠܐ ܩܘܝܐ ܠܕܗܘ ܐܡܪܚ ܠܗ مبدأ ܕܝܗ، ܠܕܗܘ ܢܝܫܐ ܕܐܝܬ ܠܗ ܕܐܘܡܬܗ، ܣܒܒ ܦܝܫܐ ܝܠܗ ܓܪܝܫܐ ܝܢ ܒܚܝܠܐ ܝܢ ܒܙܘܙܐ ܠܒܕܪ ܡܢ ܕܗܘ ܪܚܛܐ ܝܢ ܕܗܘ ܐܡܪܚ ܠܗ coercion ܕܝܘܚ ܥܒܕܐ. ܐܝܐ ܝܠܗ ܡܦܫܡܢܬܐ ܗܠܒܬ، ܝܠܗ نتيجة ܕܚܕܐ ܐܘܡܬܐ ܙܥܘܪܬܐ، ܡܨܝܬܗ، إمكانات ܕܝܗ ܪܒܐ ܒܨܘܪܐ، ܒܘܬ ܗܕܟ ܫܒܒܝ ܪܒܐ ܗܣܢܝ ܡܨܝܐ ܝܠܗ ܒܪܒܙ ܠܢ. ܟܘܕ ܟܡܐ ܕܝܘܚ ܒܐܬܝܐ ܓܡܘܥܐ، ܐܢܝ ܒܪܒܘܙܢ ܝܢܐ ܚܕܐ ܓܗܐ ܐܚܪܬܐ. ܝܢ ܫܠܡܬ ܐܠܝ ܝܢ ܒܪܒܙܢܘܟ. ܝܢ ܫܠܡܬ ܐܠܝ ܝܢ ܐܬܝ ܚܪܒܐ ܐܢܫ̈ܐ، ܝܢ ܐܬܝ ܕܫܡܢ ܕܐܘܡܬܝ. ܐܢܐ ܠܐ ܝܘܢ ܕܫܡܢ ܕܗܝܟ ܚܕܐ ܐܘܡܬܐ. ܟܠ ܐܡܘܬ̈ܐ ܫܪܝܟܐ ܝܘܚ ܓܘ ܕܐܘܐ ܐܬܪܐ، ܥܪܒܝܐ، ܩܘܪܕܝܐ ܘܫܪܟܐ، ܡܫܠܡܢܐ ܡܫܝܚܝܐ. ܐܝܢܐ ܒܪܝ ܡܢܝ ܬܚܡܢܢ ܐܝܟ ܕܐܢܐ ܒܝܕܥܝܐ ܝܘܢ، ܐܝܟ ܕܐܘܡܬܝ ܒܝܕܥܝܐ ܝܠܗ ܬܚܡܢܢ، مصلحة ܕܐܘܡܬܝ ܡܘܕܝ ܝܠܗ. ܠܐ ܝܢܐ ܒܪܝܐ ܡܢܢ. ܦܐܬܝܬ ܡܪܐ، ܝܥܢܝ ܐܢܐ ܓܫܩܬܢ ܘܕܪ ܝܠܗ ܗܘ ܡܢܕܝ ܕܝܠܗ ܠܐܟܐ ܓܘ ܐܬܪܐ، ܒܪܩܐ ܠܗ ܘܡܚܝܐ ܝܠܗ ܬܡܐ، ܗܠ ܓܘ ܐܡܪܝܟܐ. ܓܫܩ ܚܘܝܕܐ ܬܒܝܠܝܐ. ܡܘܕܝ ܒܪܝ ܠܗ ܩܐ ܚܘܝܕܐ ܬܒܝܠܝܐ؟ ܒܘܬ ܚܕ ܦܘܣܩܢܐ ܙܥܘܪܐ ܚܫ ܠܗ ܚܕ ܗܕܡܐ ܚܕ ܫܘܦܐ، ܒܪܩܐ ܠܗ ܪܝܕܐ ܘܝܡܚܝ ܠܗ ܩܕ ܓܪܓ ܗܘܐ ܚܘܝܕܐ ܬܒܝܠܝܐ ܬܪܝ ܩܛܥ̈ܐ. ܘܗܕܟ ܚܙܝ ܐܘܦ ܙܘܥܐ، ܘܗܕܟ ܚܙܝ ܓܒ̈ܐ ܐܚܪ̈ܢܐ. ܐܝܬܐ ܐܢܐ ܐܡܪܚ ܠܗ، ܐܢܐ factors، ܐܢܐ عوامل، external factors. External factors ܪܒܐ ܝܢܐ ܡܥܒܕܢܘܬܝܗܝ ܪܒܐ negative، سلبي، ܓܘ ܐܘܡܬܢ. ܝܥܢܝ ܒܫܡܢ ܐܡܪܢ ܩܕ ܠܐ ܝܢܐ ܫܒܩܐ ܐܝܐ ܐܘܡܬܐ ܬܚܡܢܐ ܐܝܟ ܕܝܕܥܐ، ܝܥܢܝ ܫܩܠܐ ܦܘܣܩܢܐ ܐܝܟ ܕܝܠܗ لازم ܩܢܝܬܗ. ܡܝܩܪܐ ܝܘܢܕܡ، ܬܘܕܝ ܩܐ ܥܕܢܘܟ، ܛܠܒܚ ܗܘܬ ܡܢܬܝܢܐ ܓܘ ܦܘܠܚܢܢܘܟ ܓܘ ܓܘܒܝܐ ܕܝܘܟ، ܗܕܝܐ ܡܛܚ ܠܚܘܬܡܐ ܕܦܩܬܐ ܘܐܝܬܠܢ ܗܝܒܝ ܩܕ ܗܘܬ ܥܡܢ ܒܫܒܘܥܐ ܘܝܪܚܐ ܕܐܬܝ. ܬܘܕܝ ܪܒܐ ܩܐ ܥܕܢܘܟ. ܬܘܕܝ ܠܘܟܘܢ ܘܚܝܐ ܓܢܘܟܘܢ ܩܐ ܕܐܢܐ ܦܘܠܚܢܢ̈ܐ ܩܕ ܝܬܘܢ ܡܓܫܪܐ ܒܝܠ ܐܬܪܐ ܒܝܠ ܓܠܘܬܐ، ܡܡܛܝܬܘܢ ܠܫܪܪܐ ܬܡܐ، ܠܐ ܗܝ ܨܘܪܬܐ ܕܚܕ ܐܢܫܐ ܒܥܝ ܠܗ ܝܢ ܚܕ ܓܒܐ ܒܥܝ ܠܗ، ܫܪܪܐ ܠܐܪܥܐ ܡܘܕܝ ܝܠܗ ܩܕ ܐܘܡܬܢ ܗܘܐ ܠܗ ܣܗܡܐ ܡܢ ܫܩܠܬܐ ܕܦܘܣܩܢܐ، ܬܟܠܐ ܠܚܕܟܡܐ ܫܪܪ̈ܐ، ܠܚܕ حقيقة ܐܡܪܚ ܠܗ ܓܘ ܐܬܪܐ ܡܘܕܝ ܝܠܗ ܒܥܝܐ، ܘܗܘ ܓܫܪܐ ܡܩܘܝܬܘܢ ܠܗ ܒܝܠ ܐܬܪܐ ܒܝܠ ܓܠܘܬܐ ܗܡܫܐ، ܒܝܕ ܐܢ ܬܦܩܝܬ̈ܐ، ܒܝܕ ܐܢ ܚܫܬܐ ܘܐܬܝܬܐ، ܘܠܐ ܦܪܩ ܣܒܪܐ ܕܐܘܡܬܝ، ܠܐ ܩܛܥ ܣܒܪܐ ܕܐܘܡܬܝ ܬܢܐ ܦܪܩ ܠܢ ܘܦܪܩ ܠܢ ܘܠܝܬ ܠܗ فايدة، ܠܐ، ܐܝܬ ܠܗ فايدة، ܒܬ ܥܒܕܚ resistance ܗܠ ܦܪܩܬܐ. ܐܚܢܝ ܠܐ ܟܠܚ، ܘܛܥܢܢ ܡܢܬܚ ܡܢ ܟܠ ܣܢܕܢܐ، ܡܢ ܟܠ ܡܥܕܪܢܢܐ ܕܫܘܠܢ̈ܐ ܐܢܫܝ̈ܐ ܐܡܪܚ ܠܗ، ܠܐ ܝܘܚ ܛܠܒܐ ܩܐ ܙܘܥܐ، ܐܝܢܐ ܡܨܐ ܩܐ ܐܘܡܬܐ ܩܐ ܒܚܕ ܫܒܝܠܐ ܕܒܥܝ ܠܗ ܗܘ. ܝܢ ܝܠܗ ܓܘ education، ܝܢ ܝܠܗ ܓܘ ܐܟܪ̈ܐ ܡܬܘܬ̈ܐ، ܝܢ ܟܘܡ ܕܒܥܝܐ ܐܚܢܢ ܣܢܕܢ̈ܐ ܒܬ ܗܘܚ ܩܬܗ ܓܘ ܕܗܘ project ܗܘ ܬܚܡܢ ܒܝܗ ܕܝܗ. ܘܒܣܝܡܐ ܪܒܐ ܩܐ ܕܐܝܐ ܥܕܢܐ ܐܦ ܡܢܕܪܫ ܚܕܐ ܓܗܐ ܐܚܪܬܐ ܡܝܩܪܐ ܬܓܠܬ، ܚܝܐ ܓܢܘܟ. ܒܫܝܢܐ ܪܒܝ.